ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܐܪܚܐ ܕܣܘܕܐ ܕܝܠܢܝܐ ܕܐܕܝܘܡ ܝܠܗ ܚܕܐ ܥܠܝܡܬܐ ܐܬܠܝܛܝܬܐ، شابة رياضية، ܦܪܝܫܬܐ ܝܠܗ ܝܬܝܪ ܒܙܘܕܐ ܡܢ ܚܕ ܓܓܠܐ ܓܘ ܐܬܠܝܛܘܬܐ في أكثر من مجال رياضي. ܡܛܝܬܐ ܝܠܗ ܠܫܘܝܐ ܕܝܗܠܐ ܕܥܝܪܩ ܡܓܘܒܝܐ، ܝܥܢܝ ܕܐܡܪܚ ܠܗ ܡܓܘܒܝܐ ܐܬܪܝܐ ܕܥܝܪܩ، المنتخب الوطني العراقي، ܐܢ ܒܓܘܬܐ ܕܣܠܬܐ، بكرة السلة، ܟܕ ܦܝܫܠܗ ܡܓܘܒܝܬܐ ܛܠܢܬܐ ܒܘܫ ܨܦܝܝ ܥܠ ܫܘܝܐ ܕܥܝܪܩ، أفضل لاعبة على مستوى العراق ܫܢܬܐ ܕ2009، ܘܐܦ ܛܠܢܬܐ ܒܘܫ ܨܦܝܝ ܒܡܣܓܠܬܐ ܕܢܘܩܙ̈ܐ، أفضل لاعبة هدافة على مستوى العراق 2021. ܗܪ ܗܕܟ ܡܛܝܬܐ ܝܠܗ ܠܫܘܝܐ ܕܡܓܘܒܝܐ ܕܥܝܪܩ ܒܐܬܠܝܛܘܬܐ برياضة الريشة الطائرة. ܥܡ ܕܝܠܝܬ̈ܐ ܘܢܨܚܢ̈ܐ ܐܚܪ̈ܢܐ ܒܬ ܚܙܚ ܠܗܘܢ ܓܘ ܚܠܩܬܐ ܕܐܕܝܘܡ ܡܢ ܣܘܕܐ ܕܝܠܢܝܐ. ܐܪܚܬܐ ܕܚܠܩܬܐ ܕܐܕܝܘܡ ܚܙܝܢ̈ܐ ܡܝܩܪ̈ܐ ܝܠܗ ܛܠܢܬܐ ܕܡܓܘܒܝܐ ܕܥܝܪܩ ܒܓܘܬܐ ܕܣܠܬܐ ܘܛܠܢܬܐ ܕܡܓܘܒܝܐ ܕܥܝܪܩ بالريشة الطائرة، ܥܠܝܡܬܐ ܡܝܩܪܬܐ ܪܘܡܪܡܐ ܫܡܝܠ ܢܢܘ. ܟܠ ܐܝܩܪܐ ܡܩܒܠܚ ܠܟܝ ܒܫܝܢܐ ܡܝܩܪܬܐ ܪܘܡܪܡܐ ܐܝܟ ܐܪܚܬܐ ܓܘ ܕܐܗܐ ܣܘܕܐ ܕܝܠܢܝܐ. ܗܘܝܬ ܒܣܝܡܐ ܪܒܝ ܫܠܝܡܘܢ، ܗܘܝܐ ܒܣܝܡܬܐ ܐܬܝܪܝܬܐ عراقية سريانية ܠܕܐܝܐ فرصة. ܪܒܐ ܒܫܝܢܐ. ܗܕܝܐ ܡܝܩܪܘܬܟܝ ܝܘܬ ܛܠܢܬܐ ܒܘܫ ܛܒܬܐ ܐܘ ܨܦܝܝ، أفضل لاعبة في العراق 2009، أفضل هدافة، ܡܣܓܠܢܬܐ ܕܢܘܩܙ̈ܐ 2021. ܫܩܝܠܐ ܝܬܘܢ ܐܝܐ ܕܘܪܬܐ ܫܢܬܐ ܕܥܒܪܗ ܕعراق لكرة السلة النسوية، ܘܐܢܐ ܗܡܘܢܐ ܝܘܢ ܐܝܬܢ ܪܒܐ ܕܘܪ̈ܝܬܐ ܘܓܙܝܪܘܝܬ̈ܐ ܐܚܪ̈ܢܐ ܩܢܝܐ ܝܬܘܢ ܥܡ نادي ܕܡܝܩܪܘܬܟܝ ܗܘ ܕܝܠܗ نادي أكاد ܥܢܟܒܐ. ܐܢܐ ܕܝܠܝܬ̈ܐ، ܐܢܐ تفاصيل، ܐܢܐ ܢܨܚܢ̈ܐ ܒܐܬܚ ܐܠܝܗܝ ܓܘ ܕܐܘܐ ܣܘܕܐ. ܐܝܢܐ ܒܫܘܪܝܐ ܟܝܢܝܬܐ ܝܠܗ ܕܒܘܩܪܐ ܩܕܡܝܐ ܗܘܐ ܥܝܕܝܐ تقليدي، ܗܘ ܕܝܠܗ ܒܘܬ ܫܘܪܝܐ، بدايات. ܝܥܢܝ ܐܝܡܢ، ܡܘܕܝ ܫܢܬܐ، ܐܝܟܐ، ܓܘ ܕܐܢܝ ܚܩܠܐ ܕܐܬܠܝܛܘܬܐ ܕرياضة. ܗܠܒܬ ܐܢܐ ܫܘܪܝܬܢ ܩܘܪܒܐ ܕܫܢܬܐ ܕ2006. ܫܘܪܝ ܠܝ ܐܢܐ ܩܕܡ ܡܢܗ ܛܠܢ ܗܘܐ طائرة، ܐܝܢܐ ܓܘ مدرسة. ܐܢܐ ܫܘܪܝ ܠܝ، ܚܫ ܠܝ ܩܐ نادي أكاد، ܣܒܒ ܐܚܘܢܝ ܓܘܪܐ، ܝܘܚܢܐ ܫܡܝܠ ܚܘܪܐ، ܝܛܘܠ ܗܘܐ ܐܘܦ ܗܘ ܓܘܬܐ ܕسلة ܓܘ نادي أكاد. ܐܝܢܐ ܐܢܐ ܐܝܓܗ ܕܚܫ ܠܝ، ܚܫ ܠܝ ܩܐ ܛܠܢ طائرة. ܐܝܓܗ ܕܚܫ ܠܝ ܚܙܐ ܠܝ إنه ܐܝܬ ܗܘܐ ܛܘܠܐ ܝܗܘܐ ܒܢܬ̈ܐ سلة، ܘܚܕܟܡܐ ܡܢ ܕܐܢܝ ܒܢܬ̈ܐ ܝܗܘܐ ܚܒܪ̈ܝܬܝ ܩܡ ܬܪܥܐ، ܝܥܢܝ ܐܢܝ ܝܗܘܐ ܓܘ مدرسة، ܐܢܝ ܝܗܘܐ ܒܪܝܬ نادي، ܝܥܢܝ. ܒܪܝܬ نادي. ܦܐ، ܝܥܢܝ ܐܢܝ ܗܘܡܙܡ ܠܗܘܢ ܡܢܝ ܘܒܥܐ ܠܗܘܢ ܩܕ ܗܘܝܢ ܡܢܗ ܐܢܐ، ܝܥܢܝ ܬܚܡܢܬܐ ܝܗܘܐ ܒܠܟܐ، ܝܥܢܝ ܐܢ ܐܡܪܚ جسمي، طولي، ܠܚܡܐ ܝܗܘܐ ܩܐ ܐܢܐ ܠܐܟܐ ܒܥܝܢ ܐܡܪܢ ܗܘܐ، ܝܥܢܝ ܐܚܢܢ ܠܐ ܝܠܗ ܩܛܥܬܐ ܣܒܒ ܗܡܙܡܬܢ ܝܠܗ ܣܘܕܐ، حوار. ܝܥܢܝ ܐܘܦ ܐܬܠܝܛܘܬܐ رياضة ܝܠܗ ܡܘܗܒܬܐ، موهبة. ܝܥܢܝ ܐܝܟ ܕܝܠܗ ܙܡܪܐ، ܐܝܟ ܕܝܠܗ موسيقى، ܐܝܟ ܕܝܠܗ ܡܡܬܠܢܘܬܐ. ܨܦܝܝ ܐܬܝ ܒܫܘܪܝܐ، ܝܥܢܝ ܐܝܟܐ ܝܬܘܢ ܒܫܪܝܫܐ ܐܝܬܠܟܝ ܡܘܗܒܬܐ ܓܘ ܣܠܬܐ، سلة، ܝܢ ܓܘ ܓܘܬܐ ܦܪܘܚܬܐ ܐܡܪܚ ܠܗ الكرة الطائرة؟ ܐܘܐ ܢܘܩܙܐ ܠܐ ܝܗܘܐ، ܝܥܢܝ ܚܕ ܡܢ ܢܘܩܙ̈ܐ ܬܘܚܒ ܠܗܘܢ، حددوا توجه ܕܝܟܝ؟ ܐܝܢ ܒܘܫ ܪܒܐ ܝܗܘܐ إنه ܐܢܐ ܡܚܒܢ ܗܘܐ، ܐܢ ܐܡܪܚ ܠܗ ܗܡܙܡܬܐ رياضة، ܝܥܢܝ ܐܬܠܝܛܘܬܐ. ܓܘܢܐܝܬ. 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 بشكل عام. ܗܐ، ܘܐܬܝܬܐ ܝܠܗ ܗܕܟ ܒܠܟܐ ܕܐܢܐ ܐܬܝܬܢ ܡܢ ܚܕ، ܝܥܢܝ ܡܨܬ ܐܡܪܬ إنه ܐܚܘܢܘ̈ܬܝ، ܝܡܝ، ܒܒܝ، ܝܡܝ ܠܝܕܝܐ، ܒܒܐ ܘܡܢܚܐ ܫܡܝܠ ܢܢܘ. ܥܡ ܐܝܩܪܢ. ܒܣܝܡܐ. ܩܐ ܒܝܬܘܬܟܝ. ܒܝܬܘܬܝ ܝܗܘܐ. ܐܠܗܐ ܡܪܚܡ ܠܒܒܐ ܕܡܝܩܪܘܬܟܝ ܡܢܚܐ ܫܡܝܠ ܢܢܘ. ܒܣܝܡܐ. ܒܝܬܘܬܝ ܝܗܘܐ ܡܢ ܙܥܘܪܘܬܝ، ܐܢܝ ܒܒܝ ܛܘܠܐ ܝܠܗ ܓܘܬܐ ܕܐܩܠܐ ܘܝܡܝ ܝܛܠܐ ܗܘܐ ساحة وميدان. ܝܥܢܝ ܦܗܘܝܬܐ ܝܠܗ ܐܪܐ ܝܗܘܐ ܐܬܠܝܛܝܐ، أجواء رياضية. ܗܐ. ܪܒܐ ܨܦܝܝ. ܦܐ ܐܝܓܗ ܕܚܫ ܠܝ ܐܘܦ ܐܢܐ، ܝܥܢܝ ܒܥܝܢ ܗܘܐ ܠܗ، ܡܐܟ ܕܐܡܪܚ، رياضة، ܚܫ ܠܝ ܩܐ طائرة، ܐܝܢܐ ܐܝܓܗ ܕܚܙܝܐ ܠܝ ܓܘܬܐ ܕسلة، ܘܐܝܓܗ ܕܚܙܐ ܠܝ ܕܐܟܝ ܕܐܡܪܬ ܐܢ ܦܪܨܘܦܐ ܕܝܗܘܐ ܛܘܠܐ ܡܢ ܐܢܝ ܗܘܐ، ܝܥܢܝ فريق ܕܒܢܬ̈ܐ، ܒܘܫ ܩܡ ܗܘܝ ܠܝ، ܝܥܢܝ، ܓܘ سلة. ܗܐ. ܦܐ ܩܡ ܚܙܐ ܠܝ ܐܘܦ ܬܡܐ ܐܝܓܗ ܡܠܦܢܐ ܕܝܢ ܝܗܘܐ ܪܒܝ ܗܓܪ ܘܪܒܝ ܬܪܢܐ. ܦܐ، ܝܥܢܝ، ܐܘܦ ܐܢܝ ܩܡ ܚܙܐ ܠܝ إنه ܐܢܐ ܝܠܚܡܢ ܩܐ ܕܐܝܐ ܛܘܠܬܐ، ܘܫܘܪܐ ܠܝ ܡܢܗ ܬܘܡܡ ܠܟܝ ܓܘ ܝܗܠܐ ܕسلة ܕنادي أكاد ܥܢܟܒܐ. ܡܘܕܝ ܝܗܘܐ ܡܫܘܬܦܝܬܐ ܕܝܘܟܘܢ ܐܡܪܚ ܫܘܪܝܐ ܥܠ ܫܘܝܐ ܕܐܩܠܝܡܐ ܕܟܘܪܕܣܬܢ، ܝܥܢܝ ܬܚܪܬ ܠܗܘܢ، ܐܝܬܢ ܣܝܩܘܡܐ تواريخ، ܐܝܬܢ ܢܨܚܢ̈ܐ إنجازات ܥܠ ܫܘܝܐ ܕܐܩܠܝܡܐ؟ ܫܘܝܐ ܕܐܩܠܝܡܐ، ܐܢܐ مثلا ܐܡܪܢܘܟ ܫܘܝܐ ܕܐܩܠܝܡܐ ܗܠܐ ܐܘܦ ܩܕܡ ܕܐܢܐ ܕܝܢ ܗܘܐ، ܐܚܢܝ ܐܝܬܠܢ ܐܫܬܐ إنجازات ܟܠܗ. ܐܝܢܐ ܐܢ ܕܝܢ ܐܢܐ ܗܘܝܬܐ ܡܢܗ ܝܢܐ ܐܪܒܥܐ. ܗܘܝܐ ܝܢܐ ܡܢ ܒܬܪ ܫܢܬܐ ܕ2010، ܒܫܢ̈ܐ ܦܪ̈ܝܫܐ. ܘܡܨܝܚ ܕܡܝܚ، ܝܥܢܝ، ܩܕܡܝܐ. ܗܠܒܬ ܐܢܐ ܕܟܪܢ ܐܢ ܒܣ ܕܝܘܚ ܗܘܐ ܩܕܡܝܐ، ܐܚܢܝ ܗܘܝܚ ܐܘܦ ܬܪܝ. ܐܝܢܐ ܐܢܐ ܐܢ ܕܝܢ ܗܘܝܬܐ ܡܢܗ ܐܪܒܥܐ ܫܢ̈ܐ ܝܗܘܐ. ܥܠ ܫܘܝܐ ܕܐܩܠܝܡܐ، ܥܠ ܫܘܝܐ ܕܐܩܠܝܡܐ. ܣܠܬܐ ܢܫܝܬܐ، كرة السلة النسوية ܓܘ ܐܩܠܝܡܐ ܐܪܒܥܐ ܓܗ̈ܐ ܝܗܠܐ ܕܐܟܕ ܥܢܟܒܐ ܫܩܝܠܘܗ ܝܠܗ، ܝܥܢܝ ܒܕܪܓܐ ܩܕܡܝܐ. ܪܒܐ ܨܦܝܝ. ܘܐܬܚ ܥܠ ܫܘܝܐ ܕܥܝܪܩ ܟܠܗ، ܗܪ ܐܝܟ ܝܗܠܐ ܕܐܟܕ ܥܢܟܒܐ ܘܗܠܐ ܝܘܚ ܓܘ كرة السلة. ܐܢܐ ܐܡܝܪܝ ܓܘ ܡܘܕܥܢܘܬܐ ܐܝܟ ܕܫܡܥ ܗܘܐ ܠܟܝ ܐܢܐ ܦܝܫܬܐ ܕܓܘܒܝܬܐ ܛܠܢܬܐ ܒܘܫ ܨܦܝܝ ܓܘ ܥܝܪܩ 2009، ܘܓܘ ܟܣܝܪܘܬܐ بطولة ܐܚܪܝܬܐ ܕܫܢܬܐ ܕܥܒܪܗ 2021. ܫܒܘܩ ܡܢ ܐܢܗ نادي ܐܟܕ ܩܡ ܫܩܠ ܠܗ ܐܗܐ بطولة، ܐܦ ܦܝܫ ܠܟܝ ܓܘܒܝܬܐ ܐܝܟ أحسن هدافة. ܦܐ ܐܦ ܐܝ ܐܢ ܕܟܪܬ ܣܝܩܘܡܐ، ܐܢ ܕܟܪܬ ܢܨܚܢ̈ܐ ܡܢ ܝܗܠܐ ܕܐܟܕ ܥܢܟܒܐ ܐܝܢܐ ܥܠ ܫܘܝܐ ܕܥܝܪܩ. ܡܢ ܝܗܠܐ ܕܐܟܕ ܥܢܟܒܐ، ܐܚܢܝ ܝܗܠܐ ܕܐܟܕ ܥܢܟܒܐ ܐܝܬܠܢ ܬܫܥܐ دوريات ܫܩܝܠܘܚ. ܐܢܐ ܡܢ ܚܡܫܐ ܡܢ ܕܐܢܝ ܝܢ ܗܘܐ ܓܘܗ. ܐܝ ܩܕܡܝܬܐ ܫܪܝܬܐ ܝܠܗ، ܐܝ ܩܕܡܝܬܐ ܕܝܢ ܗܘܐ ܓܘܗ ܕܝܘܚ ܫܩܝܠܘܗ ܩܕܡܝܐ ܝܗܘܐ 2011. ܣܒܒ 2009 ܐܝ ܫܢܬܐ ܕܝܢ ܦܠܛܬܐ ܐܢܐ أحسن لاعبة ܓܘ ܥܝܪܩ. ܐܚܢܝ ܠܐ ܝܘܚ ܗܘܝܐ ܩܕܡܝܐ، ܝܗܘܐ نادي سنحاريب ܕܕܗܘܟ. ܝܘܬ ܗܘܐ ܬܪܝ ܝܥܢܝ؟ ܝܘܚ ܗܘܐ ܬܪܝ. الوصيف. إذن ܡܛܝܬ ܗܘܐ ܠܛܠܬܐ ܐܚܪܝܬܐ ܝܥܢܝ. ܡܛܝܚ ܗܘܐ ܠܛܠܬܐ ܐܚܪܝܬܐ. نادي سنحاريب ܐܦ ܗܘ ܐܚܪܢܐ نادي ܝܕܝܥܐ ܝܠܗ ܓܘ ܣܠܬܐ ܢܫܝܬܐ ܪܒܐ ܓܗ̈ܐ ܡܛܐ ܠܗ، ܐܦ ܫܢܬܐ ܕܥܒܪܗ ܗܪ ܗܘ ܝܗܘܐ ܚܫܒܢ ܡܢܘܟ ܓܘ ܛܠܬܐ ܐܚܪܝܬܐ. ܪܒܐ ܕܘܣ ܪܒܝ. ܘܝܥܢܝ ܕܐܟܝ ܕܐܡܪܝ ܝܥܢܝ ܐܝܢ ܕܘܣ 2009، ܐܢܐ ܫܘܪܝܬܢ ܩܡ ܥܕܢܐ، ܐܝܢܐ ܗܪ ܚܫܒܢ ܫܪܝܬܝ ܝܠܗ 2009 ܣܒܒ ܝܗܘܐ ܚܕ بطولة ܝܥܢܝ ܩܕܡܝܬܐ، ܝܥܢܝ ܡܘܚܙܐ ܠܝ ܒܝܗ، ܝܥܢܝ ܓܢܝ مستوى. ܦܐ ܘܡܨܝ ܠܝ، ܝܥܢܝ ܡܝܢ لقب ܕأحسن لاعبة ܘܠܐ ܡܢܫܝܢ، ܝܥܢܝ ܒܫܪܝܬܐ ܘܒܣܘܪܘܬܐ، ܝܥܢܝ ܝܗܒܠܬܝ ܝܠܗ ܪܒܐ ܚܝܠܐ ܩܕ ܟܡܠܢ ܩܕ. ܐܚܪܢܐ ܐܚܢܢ ܝܥܢܝ ܐܝܟ ܥܡܐ ܫܪܫܝܐ ܓܘ ܐܬܪܐ، ܐܝܟ ܟܠܕܝܐ ܣܘܪܝܝܐ ܐܬܘܪܝܐ، ܐܝܟ ܡܫܝܚܝ̈ܐ، ܫܪܪܐ ܝܠܗ أكيد ܘܪܒܐ ܐܝܬܠܢ ܐܝܩܪܐ أنه ܚܕ ܡܢ ܒܢܝ̈ ܥܡܢ ܫܩܠ ܚܕ ܕܪܓܐ ܥܠ ܫܘܝܐ ܕعراق ܟܠܗ، ܝܥܢܝ أفضل لاعبة على مستوى العراق بكرة السلة. ܒܣܡܐ ܓܢܟܝ. ܒܣܝܡܐ ܪܒܝ. ܒܥܝܢ ܐܘܦ ܡܕܟܪܢ ܝܥܢܝ ܫܢܬܐ ܕ2019، ܝܠܗ ܚܕܐ ܫܢܬܐ ܪܒܐ ܦܪܝܫܬܐ، ܐܝܢܐ ܩܐܠܝ ܕܝܘܚ ܡܘܝܐ ܩܕܡܝܐ. ܘܐܝܐ ܡܢ ܣܒܒ ܐܚܢܝ ܩܕܡ ܡܢܗ ܡܨܢ ܐܡܪܢ ܒܚܕܟܡܐ ܫܢ̈ܐ، ܐܪܒܥܐ ܚܡܫܐ ܫܢ̈ܐ ܠܐ ܡܨܝ ܠܢ ܡܝܚ ܩܕܡܝܐ. ܘܐܝܬ ܗܘܐ، ܐܝܬ ܗܘܐ ܠܢ ܐܚܢܝ، ܐܝܬ ܗܘܐ ܠܢ ܚܕ ܝܗܠܐ ܚܝܠܢܐ ܪܒܐ، ܐܝܢܐ ܒܬܪ ܗܘܐ ܠܗ ܐܢܝ أحداث ܐܘ ܕعراق، ܪܒܐ ܡܢ ܐܢܝ ܛܠܢܝܬܢ ܚܫ ܠܗܘܢ ܠܒܕܪ. ܘܝܗܠܐ ܕܝܢ ܝܥܢܝ ܦܝܫ ܠܗ ܚܕܬܐ، ܣܩܠܗ ܛܠܢ ܝܥܢܝ ܦܝܫ ܠܗܘܢ ܚܘܕܬܐ، ܚܕܟܡܐ ܛܠܢܝܬ̈ܐ ܚܕܬܐ. ܗܐ، ܦܐ ܩܡ ܗܘܝ ܠܢ ܚܕܟܡܐ، ܡܨܬ ܐܡܪܬ ܝܥܢܝ، ܗܘܐ ܠܗ زحمة ܩܐܠܢ ܚܕܟܡܐ ܕܡܨܚ ܝܥܢܝ ܥܕܢܐ ܒܥܝܐ ܗܘܐ ܠܢ ܗܠ ܦܝܫܚ ܗܘܐ ܝܥܢܝ ܚܕ ܡܚ فريق ܡܚ ܕܐܡܪܝ ܠܗ إنه منسجم. ܦܐ 2019 ܝܗܘܐ ܗܝ ܫܢܬܐ ܕܪܫ ܠܢ ܓܢܢ ܗܘܚ ܡܛܝܐ ܬܡܐ. ܦܐ ܒܥܐ ܠܢ ܕܡܝܚ ܠܗ ܘܟܫܚ ܠܢ ܪܒܐ ܘܩܡ ܡܝܚ ܠܗ. ܦܐ ܝܗܘܐ ܚܕܐ ܫܢܬܐ ܡܨܝ ܠܢ ܡܝܚ ܠܗ. ܝܗܘܐ ܚܕ بطولة ܠܐ ܡܢܫܚ ܠܗ ܝܥܢܝ. ܪܒܐ ܨܦܝܝ. ܐܚܢܢ ܗܕܝܐ ܒܚܙܚ ܚܕܟܡܐ ܠܘܩܛ̈ܐ ܘܦܪܝܫܐܝܬ ܒܫܩܠܐ ܝܘܬ ܐܬܝ ܫܘܟܢܐ ܛܠܬܐ ܒܘܫ ܨܦܝܝ ܓܘ ܡܣܓܠܬܐ ܝܥܢܝ ܢܘܩܙܐ ܐܡܪܚ basket. ܘܥܕܢܐ ܕܝܬܘܢ ܫܩܠܐ ܐܝܟ ܝܗܠܐ ܠܟܣܐ ܕܐܗܐ ܟܙܝܪܘܬܐ. ܓܘ ܕܐܢܝ ܢܣܝܘܢ̈ܐ، تجارب، ܐܢܝ ܢܨܚܢ̈ܐ، ܐܢܝ ܕܘܪ̈ܝܬܐ، ܐܢܐ ܚܫ ܠܢ ܒܠܝ ܝܢ ܗܕܝܐ ܝܠܗ ܥܕܢܐ ܕܝܗ ܒܩܪܢ ܓܘ ܒܘܬ ܦܠܛܟ ܕܪܫܝܐ ܡܘܕܝ ܝܗܘܐ تحصيل ܕܡܝܩܪܘܬܟ الدراسي، ܡܘܕܝ ܕܩܪܝܬܐ؟ ܐܝܬ ܠܝ ܐܢܐ بكالوريوس ܓܘ إدارة أعمال. business management. ܝܥܢܝ ܡܨܝܬܐ ܕܐܘܦ ܕܪܫܐ ܕܝܟܝ ܬܡܡܬ ܠܗ، ܠܝܬ ܗܘܐ ܚܕ ܡܥܒܕܢܘܬܐ، ܚܕ تأثير ܠܛܠܬܟܝ ܓܘ ܐܬܠܝܛܘܬܐ ܠܕܪܫܐ ܕܝܟܝ؟ لا، ܐܢܐ ودايماً ܝܥܢܝ ܗܪ ܐܡܪܢ ܐܝܐ إنه ܐܢܐ ܝܠܗ ܝܗܒܠܬܝ ܝܠܗ ܚܝܠܐ. ܝܥܢܝ رياضة ܩܐ ܕܪܫܐ. رياضة ܝܗܒܠܬܝ ܝܠܗ ܚܝܠܐ ܩܐ ܕܪܫܐ. ܘܚܙܝܬܘܢ، ܘܩܐ ܗܕܟܐ دائماً ܝܡܚܒܢ ܐܡܪܢ ܩܐ ܐܚܪ̈ܢܐ، ܝܥܢܝ ܡܨܝܬܘܢ ܬܘܪܘܢܬܘ ܥܒܕܝܬܘܢ ܕܐܟܝ ܕܝܘܚ ܐܚܢܝ ܡܨܝܐ. ܘܠܐ ܒܣ ܐܢܐ، ܪܒܐ ܛܠܢܝܬ̈ܢ ܝܢܐ، ܝܥܢܝ ܩܪܝܐ ܘܦܪܝܩܐ ܘܝܛܠܝ ܗܠ ܗܕܝܐ ܐܘܦ ܐܢܝ، ܝܥܢܝ. ܪܒܐ ܨܦܝܝ. ܒܣܡܐ ܓܢܟܝ ܘܒܣܡܐ ܓܢܝܗܝ. ܚܙܚ ܠܗܘܢ ܐܢܐ ܠܘܩܛ̈ܐ، لقطات ܕܐܡܪܚ ܠܗܘܢ ܕܟܠܠܬܐ، التتويج. باسم الاتحاد العراقي المركزي لكرة السلة ونادي أكاد عنكاوا الرياضي، نرحب بالسيد محافظ أربيل، السيد عبيد خشناو، والسيد ܡܘܪܝܙ ܠܗ ܚܘܝܕܐ ܥܝܪܩܝܐ ܩܢܛܪܘܢܝܐ ܠܓܘܬܬܐ ܕܣܠܬܐ ܠܡܬܚܐ ܕܡܢ 29 ܐܝܠܘܠ ܗܠ 3 ܬܫܪܝܢ ܩܕܡܝܐ 2021، ܕܘܪܬܐ ܕܝܗܠܐ ܕܥܝܪܩ ܕܓܘܬܬܐ ܕܣܠܬܐ ܕܢܫ̈ܐ. ܘܐܗܐ ܥܠ ܐܘܢܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ ܒܦܢܝܬܐ ܕܥܢܟܒܐ ܒܐܪܒܝܠ. ܘܫܘܬܦ ܠܗܘܢ ܓܘ ܐܗܐ ܕܘܪܬܐ ܬܡܢܝܐ ܝܗܠ̈ܐ ܡܢ ܗܘܦܪܟܝ̈ܐ ܡܫܚܠܦ̈ܐ ܕܥܝܪܩ، ܘܝܠܗܝ ܝܗܠܐ ܕܐܟܕ ܥܢܟܒܐ ܐܠܦ ܘܐܟܕ ܥܢܟܒܐ ܒܝܬ، ܘܥܠܝܡܬܐ ܕܐܪܒܝܠ ܡܢ ܗܘܦܪܟܝܐ ܕܐܪܒܝܠ، ܝܗܠܐ ܕܣܢܚܝܪܘ ܡܢ ܗܘܦܪܟܝܐ ܕܢܘܗܕܪܐ ܕܗܘܟ، ܝܗܠܐ ܕܐܦܪܘܕܝܬ، ܘܝܗܠܐ ܕܕܪܒܢܕܝܚܢ ܡܢ ܗܘܦܪܟܝܐ ܕܣܘܠܝܡܢܝܐ، ܝܗܠܐ ܕܣܗܕ̈ܐ ܘܕܘܪܒܢ̈ܐ ܡܢ ܐܪܫܟܝܬܐ ܒܓܕܕ، ܝܗܠܐ ܕܫܗܪܒܢ ܡܢ ܕܝܠܐ. ܘܕܗܘܐ ܝܗܠܐ ܕܐܟܕ ܥܢܟܒܐ ܐܠܦ ܐܬܠܝܛܐ ܕܕܘܪܬܐ ܕܝܗܠܐ ܕܥܝܪܩ ܒܓܘܬܬܐ ܕܣܠܬܐ ܠܢܫ̈ܐ ܠܫܢܬܐ ܕ2021. ܥܡ ܦܠܝܬܐ ܕܫܘܟܢ̈ܐ ܕܝܠܢܝ̈ܐ، ܐܦ ܩܐ ܛܠܢ̈ܐ ܘܝܗܠ̈ܐ ܦܪ̈ܝܫܐ ܓܘ ܕܘܪܬܐ. فريق نادي أكاد عنكاوا الرياضي. شكرا جزيلا. بالنسبة ܫܟܝܪܐ ܐܠܗܐ، ܝܥܢܝ، ܠܕܐܘܐ جهد ܕܝܢ ܠܐ ܚܫ ܠܒܠܫ، والحمد لله ܩܡ ܡܬܚ بطولة، ܘܐܚܢܝ ܗܪ ܡܢ بداية متفائلين ܝܘܚ ܒܗܘ ܡܢܕܝ، ܣܒܒ ܦܠܚܢ ܪܒܐ ܠܕܐܘܐ ܡܢܕܝ، ܘܡܢ بداية بطولة ܡܘܚܙܐ ܠܢ مستوى ܪܒܐ ܨܦܝܝ، ܘܫܟܝܪܐ ܐܠܗܐ جهود، ܘجهود، جهود إدارة، جهود مدرب ܠܐ ܚܫ ܠܒܠܫ، والحمد لله ܩܡ ܡܬܚ لقب بطولة عراق. ܡܢ ܕܐܢܝ ܠܘܩܛ̈ܐ ܩܡ ܚܙܚ ܠܗܘܢ، ܡܚܘܒܢ ܐܡܪܢ، ܝܥܢܝ ܐܝܬܠܗ ܚܕ ܒܚܬܐ ܕܡܝܩܪܘܬܟܝ، ܡܝܩܪܬܐ ܒܢܝܬܐ، ܐܦ ܗܝ ܝܠܗ ܗܪ ܛܠܢܬܐ ܡܢܝܟܘܢ ܓܘ ܝܗܠܐ ܕܐܟܕ ܥܢܟܒܐ، ܘܦܠܛ ܠܗ ܓܘ ܕܐܗܐ مشهد، ܐܝ ܥܒܕ ܠܗ ܚܕ basket ܚܫܒܢ. ܗܪ ܗܕܟ ܐܚܘܢܐ ܕܡܝܩܪܘܬܟܝ، ܡܝܩܪܐ ܐܘܪܐ، ܐܦ ܗܘ ܝܠܗ ܛܠܢܐ ܓܘ ܝܗܠܐ ܕܐܟܕ ܥܢܟܒܐ، ܕܓܘܬܬܐ ܕܣܠܬܐ، ܝܥܢܝ ܕܐܘܪ̈ܙܐ، ܕܓܒܪ̈ܐ. ܝܥܢܝ ܚܕ ܒܝܬܘܬܐ ܐܬܠܝܛܝܬܐ رياضية، ܗܪ ܗܕܟ ܡܢ ܝܕܥܬܐ، معلومات ܐܝܬܠܝ، ܐܝܬܘܢ ܚܕ ܒܝܬܘܬܐ ܐܡܢܝܬܐ فنية، ܝܥܢܝ ܡܝܩܪܐ ܐܘܪܐ، ܡܝܩܪܐ ܝܘܚܢܢ، ܐܚܘܢܟܝ ܓܘܪܐ، ܚܒܪܝ ܡܚܒܝ موسيقى ܘܙܡܪܐ ܘܟܬܒܬܐ، ܝܥܢܝ ܚܒܪ̈ܢܐ ܙܡܪܝܬܐ ܘܩܝܢܬܐ، ܘܗܪ ܗܕܟ ܝܬܘܢ ܝܕܝܥܐ ܐܝܟ ܚܕ ܒܝܬܘܬܐ ܐܘܡܬܢܝܬܐ، ܡܢܚܐ ܕܒܒܟܝ، ܡܢܚܐ ܫܡܥܘܢ ܢܢܘ، ܝܗܘܐ ܚܕ ܦܪܨܘܦܐ ܝܕܝܥܐ ܐܘܡܬܢܝܐ ܣܝܣܝܐ، ܝܡܐ ܕܡܝܩܪܘܬܟܝ ܘܟܠ ܗܘܝܐ ܝܬܘܢ ܓܘ ܕܐܢܝ ܐܪ̈ܐ ܐܘܡܬܢܝ̈ܐ ܐܬܠܝܛܝ̈ܐ ܐܡܢܝ̈ܐ، ܐܠܗܐ ܒܪܟ ܠܘܟܘܢ. ܒܣܝܡܐ ܪܒܐ. ܐܢ ܒܩܪܢ ܒܘܬ ܣܢܕܬܐ ܕܣܝܥܬܐ ܡܕܒܪܢܬܐ ܒܝܬ ܨܡܚܐ ܕܐܟܕ ܥܢܟܒܐ، ܝܥܢܝ دعم الهيئة الإدارية لنادي أكاد عنكاوا ܩܐ فرق ܕنادي، أكيد هي تدعم ܘܠܐ ܝܠܗ ܩܘܨܪܬܐ، ما قصرت. ܐܝܢܐ ܓܘܢܐܝܬ ܡܘܕܝ ܝܢܐ ܐܢ معوقات، ܝܥܢܝ صعاب ܐܝܓܗ ܕܗܘܝ ܓܘ ܐܘܪܚܐ ܕأندية رياضية ܩܕ ܡܫܪܟܝ ܓܘ بطولات ܘܩܕ محققي، ܝܥܢܝ، إنجازات ܛܒ̈ܐ؟ ܪܒܐ ܡܢ ܥܣܩܘܝܬ̈ܐ ܘصعوبات ܕܝܢܐ ܗܘܝܐ ܡܢܢ، ܝܥܢܝ، ܝܢܐ ܐܝܓܗ ܕܝܘܚ ܗܘܝܐ ܒܥܝܚ ܗܘܝ ܠܢ ܡܫܪܟܝܬ̈ܐ ܓܘ مشاركات ܘܕܪ خارجية، ܒܪܐ ܕܐܬܪܐ. ܗܘܝܐ ܝܠܗ ܚܕܟܐ ܙܚܡܬ ܡܢ ܣܒܒ، ܝܥܢܝ، ܙܘܙ̈ܐ، مالية. اقتصادية، مالية. ܐܝܢܐ ܚܙܝܚ، ܝܥܢܝ نادي أكاد ܗܘܝܬܐ ܝܠܗ ܣܢܕܐ ܨܦܝܝ ܩܐ ܛܠܢ̈ܐ ܘܝܥܢܝ ܐܢܐ ܟܡܐ ܫܢ̈ܐ ܡܨܬ ܐܡܪܬ ܗܘܢ ܦܠܛܬܐ ܡܢ ܐܝܐ ܐܪܒܥ ܫܢ̈ܐ ܐܢܐ ܚܝܢ ܓܘ ܣܘܝܕ. ܐܝܢܐ ܗܠ ܐܕܝܘܡ ܝܘܡܐ ܐܝܓܗ ܕܗܘܐ ܠܢ ܚܕ بطولة ܩܕ ܐܬܝܢ ܘܐܬܝܢ، ܝܥܢܝ ܐܢܝ ܣܢܕܝ ܠܝ ܩܕ ܡܨܢ ܐܬܝܢ ܘܝܥܢܝ ܚܙܝܚ ܡܢܗ ܚܕ ܪܒܐ ܨܦܝܝ. ܐܝܟ ܕܝܕܥܢ ܡܝܩܪܘܬܟ ܐܝܬܠܟܝ ܐܘܦ ܝܨܝܦܘܬܐ، اهتمام، ܒܓܘܬܐ ܕܐܩܠܐ، كرة قدم، ܝܥܢܝ ܐܕܝܘܡ ܝܘܡܐ ܐܝܬܢ كرة قدم ܢܣܒܝܐ، ܐܢܐ ܠܐ ܝܕܥܝܐ ܓܘ ܕܘܙܘܬܐ ܗܕܝܐ ܐܢܬ ܡܢܗܪܬ ܩܐ ܕܝܢ ܐܢ ܐܝܬܠܗ ܒܝܬ ܨܡܚܐ ܕܐܟܕ ܥܢܟܒܐ ܐܝܬܠܗ ܝܗܠܐ ܢܫܝܐ ܒܓܘܬܐ ܕܐܩܠܐ، ܠܝܬ ܠܝ ܐܝܐ معلومة ܕܘܙܘܬܐ. ܘܒܥܝܢ ܐܡܪܢ ܩܡ ܟܡܐ ܥܕܢܬܐ ܝܗܠܐ ܕعراق، ܡܓܘܒܝܐ ܕعراق، منتخب العراق النسوي لكرة القدم، ܩܢܐ ܠܗ، ܩܪܡ ܠܗ بطولة، ܐܡܪܚ ܠܗ ܡܥܪܒܐ ܕܐܣܝܐ، ܝܥܢܝ غرب آسيا. ܐܝܬܠܗ ܝܗܠܐ ܕܐܟܕ ܥܢܟܒܐ، ܝܥܢܝ نادي أكاد عنكاوا ܐܝܬܠܗ فريق نسوي لكرة القدم؟ ܘܐܢܬ ܡܝܩܪܘܬܟ ܬܘܚܡܢܬܐ، ܝܥܢܝ، ܛܠܐ ܕܓܘܬܐ ܕܐܩܠܐ؟ ܝܗܠܐ ܕܐܟܕ ܐܝܟ ܕܝܕܥܢ، ܐܝܬ ܗܘܐ ܠܢ فريق، ܒܣ ܒܬܪ ܗܕܟ، ܝܥܢܝ، ܠܐ ܡܨܝ ܠܗ، ܠܐ ܬܘܡܡ ܠܗ. ܐܝܢܐ، ܝܥܢܝ، ܗܘܝܐ ܝܠܗ ܚܕ ܥܕܢܐ، ܒܣ ܠܐ ܝܘܢ ܚܫܒܐ ܗܕܝܐ ܦܝܫܐ ܝܠܗ، ܐܝܢܐ ܐܝܬܠܢ ܒܣ ܕܝܠܐ، ܕܓܒܪܐ. ܐܢܐ ܠܐ ܝܘܢ ܬܘܚܡܢܬܐ ܛܠܢ قدم، ܐܝܢܐ، ܝܥܢܝ، ܓܘܬܐ ܕܐܩܠܐ، ܐܝܢܐ دائما ܘܐܢܐ ܡܢ ܙܥܘܪܘܬܐ ܫܘܪܝܬܐ ܡܦܪܘܓܐ، ܘܐܝܐ ܗܘܝܬܐ ܝܠܗ ܣܒܒ ܕܐܟܝ ܕܡܘܕܟܪܝ ܩܡ ܥܕܢܐ ܓܘ ܒܝܬܘܬܢ. ܝܥܢܝ ܫܘܪܝܚ ܐܝܢܐ، ܝܥܢܝ ܡܢܚܐ ܕܒܒܝ ܦܪܘܓܐ ܘܐܚܢܝ ܡܢܗ، ܘܫܘܪܝܬܐ ܝܠܗ، ܝܥܢܝ ܡܘܚܒܬܘܢ، ܝܥܢܝ ܡܚ ܦܪܓܬܐ ܥܩܒܬܐ، متابعة. متابعة. ܐܢܐ ܡܚܒܢ ريال مدريد. ܒܥܝܬ ܬܚܪܬ ܫܡܢ̈ܐ، ܝܥܢܝ، ܕܝܗܠܐ، ܝܥܢܝ، ܡܓܘܒܝܐ ܕܡܚܒܬ ܠܗ. ܪܒܐ ܨܦܝܝ. ܩܡܘ ܠܐ؟ ܗܐ، ܡܚܒܢ ريال مدريد ܘبرازيل ܡܚ ܐܬܪܐ. ܐܝܟ ܐܬܪܐ، ܓܘܬܐ ܐܚܪܢܐ برازيل ܚܕ ܡܢ ܐܬܪ̈ܘܬܐ ܡܬܩܕܡܢ̈ܐ ܝܠܗ ܒܓܘܬܐ ܕܐܩܠܐ. ܗܐ، ܘܗܘܝܬܐ ܝܠܗ ܒܣܡܬܐ ܐܚܢܝ ܓܘ ܒܝܬܐ ܟܠܢ ܠܐ ܝܘܚ نفس النادي ولا نفس الفريق. ܗܘܝܬܐ ܝܠܗ ܒܘܫ ܒܣܡܬܐ إنه ܦܪܫܬܐ ܕܓܘܬܐ، ܝܥܢܝ، ܡܚ ܕܐܡܪܝ ܦܝܫܬܐ ܝܠܗ ܚܕ جزء. ܡܘܪܝܐ، منافسة، منافسة، ܚܝܘܬܐ ܕܝܘܡܝܬܐ. ܪܒܐ ܨܦܝܝ. ܗܕܝܐ ܕܟܪܢ ܐܬܪܐ ܕبرازيل ܐܝܟ ܐܬܪܐ ܡܬܩܕܡܢܐ ܒܓܘܬܐ ܕܐܩܠܐ. ܨܦܝܝ، ܒܓܘܬܐ ܕܣܠܬܐ، سلة، ܐܢ ܓܒܪ̈ܐ ܐܢ ܕܢܫ̈ܐ. ܐܢ ܐܬܪ̈ܘܬܐ ܒܘܫ ܡܬܩܕܡܢ̈ܐ، ܝܥܢܝ ܐܢܐ ܝܕܥܢ ܐܘܐ ܫܘܐܠܐ ܐܡܪܝܟܐ ܝܠܗ، ܚܫܒܢ United States. ܐܝܬ ܐܚܪܢܐ ܐܬܪ̈ܘܬܐ، ܝܥܢܝ ܥܒܪܝ ܡܢܗ ܒܚܕ ܡܘܪܝܐ، ܒܚܕ منافسة؟ ܝܥܢܝ ܪܘܣܝܐ، ܦܪܢܣܐ مثلا، ܐܝܢܝ ܡܢ ܐܬܪ̈ܘܬܐ؟ ܐܢܐ ܫܢ̈ܐ ܐܚܪ̈ܝܐ ܗܘܝܬܐ ܝܠܗ، ܥܒܝܪܐ ܝܢܐ ܡܢܗ ܡܚ ܕܡܘܕܟܪܘ ܚܕ ܡܢܗ ܝܠܗ ܦܪܢܣܐ ܚܝܠܢܬܐ ܝܠܗ، ܐܣܦܢܝܐ ܚܝܠܢܬܐ ܝܠܗ، ܐܘܦ ܢܫ̈ܐ، ܐܝܬܠܗ ܐܣܦܢܝܐ، ܐܝܬܠܗ ܐܘܣܬܪܠܝܐ ܚܝܠܢܬܐ ܝܠܗ، ܦܪܢܣܐ ܚܝܠܢܬܐ ܝܠܗ، ܝܥܢܝ ܗܘܝܐ ܝܠܗ ܒܘܫ ܪܒܐ، ܡܨܚ ܐܡܪܚ منافسة. ܐܢܝ ܚܕܟܐ ܕܘܙ ܒܘܫ ܝܢܐ ܠܩܕܡܐ ܐܡܪܝܟܐ ܡܢ ܪܒܐ ܐܬܪ̈ܘܬܐ ܐܚܪ̈ܢܐ، ܐܝܢܐ ܒܫܢ̈ܐ ܐܚܪ̈ܝܐ ܗܘ ܚܙܝܐ ܒܘܫ ܝܢܐ ܗܘܝܐ ܐܘܦ ܓܘ ܐܬܪ̈ܘܬܐ ܐܚܪ̈ܢܐ. ܘܠܐ ܡܛܘܪܘܢܐ. ܪܒܐ ܨܦܝܝ. ܗܕܝܐ ܡܝܩܪܬܐ ܪܘܡܪܡܐ، ܩܢܝܬܐ ܕܢܨܚܢ̈ܐ ܥܠ ܫܘܝܐ ܦܪܕܝܐ، ܠܚܘܕܝܐ، ܝܚܝܕܝܐ، ܐܝܬܠܟܝ إنجازات على مستوى فردي ܒܓܘܬܐ ܕܣܠܬܐ، بكرة السلة. ܩܢܝܬܐ ܕܢܨܚܢ̈ܐ أيضا على مستوى فرقي ܥܡ ܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ. ܠܐ ܝܘܬ ܡܛܘܠܬܐ ܚܕ ܛܘܠܬܐ ܐܚܪܬܐ ܗܪ ܓܘ نادي أكاد عنكاوا ܝܢ ܥܠ ܫܘܝܐ ܕܐܬܪܐ ܟܠܗ؟ ܕܐܟܝ ܪܒܝ ܐܢܐ ܛܘܠܬܢ، ܝܥܢܝ، ريشة طائرة. الريشة الطائرة. الريشة الطائرة، ܘريشة الطائرة ܫܘܪܝܬܢ ܒܚܕ، ܡܨܚ ܐܡܪܚ ܒܚܕܟܡܐ ܫܢ̈ܐ ܪܒܐ ܒܬܪ ܡܬܝ ܫܘܪܝܬܐ ܛܘܠܬܐ. ܓܘ ܒܝܬ ܨܡܚܐ ܕܐܟܕ ܥܢܟܒܐ. ܓܘ ܒܝܬ ܨܡܚܐ ܕܐܟܕ ܥܢܟܒܐ. ܘܫܘܪܝܬܐ ܝܠܗ إنه ܡܠܦܢܐ ܕܪܝܫܐ ܕطائرة ܝܥܢܝ ܩܡ ܚܙܐ ܠܢ ܘܩܡ ܡܚܒ ܠܢ، ܘܐܚܢܝ ܛܘܠܐ ܣܠܐ، ܐܝܢܐ ܩܡ ܡܚܒ ܠܢ إنه، ܝܥܢܝ ܚܙܝܐ ܝܠܗ ܒܝܢ إنه ܡܨܚ ܗܘܐ ܐܝܬ ܗܘܐ ܠܢ. ܗܐ، ܝܥܢܝ ܐܢܐ ܨܠܡܘܢܐ ܝܘܢ، ܬܚܡܘܢܐ ܝܘܢ إنه ܐܝܟ ܡܠܦܢܐ مدرب ܗܠܒܬ ܐܝܬ ܠܗ نظرة، ܐܝܬ ܠܗ نظرة. ܚܙܐ ܠܗ ܩܘܡܬܐ، مرونة، حركة ܕܝܘܟܘܢ، ܪܓܫ ܠܗ إنه ܠܚܝܡܐ ܝܬܘܢ ܐܘܦ ܩܐ ܕܐܝܐ ܐܬܠܝܛܘܬܐ، ܩܐ ܕܐܝܐ رياضة. ܪܒܐ ܕܘܙ. ܘܐܝܢ، ܝܥܢܝ ܗܡ ܡܚܒܢ ܡܕܟܪܢ إنه ܐܢܐ ܘܚܕ ܛܠܢܬܐ ܡܢܝ، ܣܢܐ جمال، ܛܠܢܬܐ ܕܓܘܬܐ ܕܣܠܐ ܝܠܗ ܘܛܠܚ ܡܘܕܐ ܠܗ ܪܝܫܐ. ܘܗܠܒܬ ܗܘܐ ܠܗ ܗܡܙܡܬܐ ܓܘ نادي، ܝܥܢܝ ܡܐܟ ܕܐܡܪܬ، اتفاق ܡܨܚ ܐܡܪܚ إنه ܕܐܟܝ ܡܨܚ ܥܒܕܚ ܠܗ إنه ܛܠܚ ܬܘܪܢܬܘ ܛܘܠܝܬ̈ܐ، ܘܡܨܚ ܩܕܡܚ ܓܘ ܬܘܪܢܬܘ ܛܘܠܝܬ̈ܐ. ܘܫܘܪܝ ܗܘܐ ܠܝ، ܡܨܢ ܐܡܪܢ ܓܘ ܪܝܫܐ ܕطائرة ܒܘܫ ܐܝܬܢ، ܡܨܚ ܐܡܪܚ منافسة. ܩܡ ܐܝܓܗ ܕܫܘܪܝ ܠܝ. ܝܥܢܝ منافسة ܥܡ ܡܢܝ؟ ܝܥܢܝ ܐܝܟ ܝܗܠܐ ܠܘ ܐܝܟ ܦܪܨܘܦܐ؟ ܐܝܬ ܗܘܐ ܛܠܢܝܬ̈ܐ ܡܢ ܒܓܕܕ ܚܝܠܢ̈ܐ ܝܗܘܘ ܘܝܛܠܝ ܗܘܘ، ܐܝܓܗ ܕܐܢܐ ܫܘܪܝ ܠܝ ܐܢܝ ܛܘܠܐ ܝܗܘܘ ܐܘܦ ܓܘ ܐܬܪ̈ܘܬܐ ܐܚܪ̈ܢܐ ܝܥܢܝ. ܒܣ، ܝܥܢܝ ܡܨܝ ܠܢ ܐܚܢܝ، ܝܥܢܝ ܟܫܚ ܠܢ، ܐܝܢܐ ܡܨܝ ܠܢ ܒܚܪܝܘܬܐ ܐܢܐ ܘܣܢܐ ܬܘܪܢܬܢ ܗܘܚ ܓܘ منتخب عراق. ܐܢܝ ܦܝܫ ܠܘܟܘܢ ܓܘܒܝܐ ܓܘ، ܦܝܫ ܠܢ ܓܘܒܝܐ. ܓܘܒܝܐ ܕعراق، منتخب العراق الوطني بالريشة الطائرة. إنجازات ܡܨܚܢ̈ܐ. ܥܠ ܫܘܝܐ ܦܪܨܘܦܝܐ ܘܥܠ ܫܘܝܐ منتخب. ܥܠ ܫܘܝܐ ܦܪܨܘܦܝܐ ܐܢܐ ܗܘܝܬܢ ܩܕܡܝܬܐ، ܗܘܝܬܢ ܩܕܡܝܬܐ ܓܘ، ܡܨܚ ܐܡܪܚ ܥܠ ܫܘܝܐ ܕإقليم ܘܫܘܝܐ ܕعراق. ܐܢܐ ܘܣܢܐ، ܗܠܒܬ ܪܝܫܐ ܐܝܬ ܒܝܗ فردي وزوجي. زوجي ܐܢܐ ܐܝܬ ܒܝܗ زوجي مختلط، ܝܥܢܝ ܗܕܟ ܝܠܗ. زوجي، ܐܢܐ ܘܣܢܐ ܟܠ ܫܢ̈ܐ ܐܢ ܩܕܡܝܐ ܝܘܚ ܠܢ، ܝܥܢܝ ܓܘ ܥܠ ܫܘܝܐ ܕعراق. ܘܝܘܚ ܩܕܡܝܐ، ܕܐܟܝ ܕܐܡܪܝ مصنفات ܩܕܡܝܐ ܝܘܚ ܓܘ عراق. ܣܒܒ ܪܝܫܐ ܝܠܗ ܐܬܝܐ بالتصنيف، ܝܥܢܝ ܣܒܒ ܐܪܒܥܐ ܛܠܢܝܬ̈ܐ ܝܘܚ ܓܘ منتخب. ܘܡܨܬ ܐܡܪܬ، ܝܥܢܝ، ܐܝܢܐ ܐܘ إنجاز ܒܘܫ ܚܝܠܢܐ ܕܐܝܬ ܠܝ ܝܠܗ ܡܢ كابتن ܦܢ، ܐܘܦ ܗܘ ܛܠܢܐ ܝܠܗ، ܕܝܘܚ ܡܘܝܐ، زوجي مختلط. زوجي مختلط، ܡܘܝܐ ܝܘܚ ܬܠܬܐ عرب. بطولة، ܝܥܢܝ ܥܠ ܫܘܝܐ ܕܐܬܪ̈ܘܬܐ ܥܪܒܝ̈ܐ، البطولة العربية المركز الثالث. ܝܥܢܝ ܝܠܗ ܚܕ ܢܨܚܢܐ ܨܦܝܝ، يعتبر إنجاز جيد أكيد. ܪܒܐ ܨܦܝܝ. ܒܚܝܠܐ ܕܐܠܗܐ ܡܢܬܝܬܐ ܒܘܫ ܙܘܕܐ، ܒܬ ܗܘܝ ܠܟܝ ܢܨܚܢ̈ܐ ܐܚܪ̈ܢܐ ܒܘܫ ܙܘܕܐ، ܘܓܘܗ ܓܘ ܕܐܝܐ ܐܢܐ ܝܕܥܢ ܐܦ ܡܢ ܝܕܥܬܐ معلومات ܕܝܘܡ ܝܘܡܐ، ܐܝܛܠܬ ܓܘ ܚܕ ܒܝܬ ܨܡܚܐ ܣܘܝܕܝܐ، نادي سويدي بكرة السلة، ܘܐܦ ܒܥܝܚ ܗܘܐ ܚܕ ܡܢܕܝ ܐܦܢ ܒܓܠܕܘܬܐ ܐܡܪܬ ܠܢ ܒܘܬ، ܝܥܢܝ، مشاركات عراقية، ܚܝܫܐ ܝܬܘܢ ܐܬܪ̈ܘܬܐ ܒܪܝܐ، ܐܢ ܐܝܟ ܝܗܠܐ ܕܣܠܐ ܝܢ ܐܝܟ ܝܗܠܐ ܕܪܝܫܐ، ܐܝܢܐ ܫܩܠܚ ܚܕ ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ. ܚܙܝܢ̈ܐ ܡܝܩܪ̈ܐ، ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ ܠܬܡܡܬܐ ܕܐܗܐ ܚܠܩܬܐ، ܟܕ ܐܪܚܬܢ ܓܘܗ ܝܠܗ ܡܝܩܪܬܐ ܪܘܡܪܡܐ ܫܡܥܝܠ ܢܢܘ، ܛܠܢܬܐ ܕܡܓܘܒܝܐ ܕܥܝܪܩ ܐܬܪܝܐ ܒܓܘܬܬܐ ܕܣܠܬܐ ܘܪܕܚ ܒܪܝܫܐ طائرة. ܩܕܡ ܡܢܝܚܬܐ ܒܘܩܪܝ إنه ܐܕܝܘܡ ܝܘܡܐ ܛܘܠܬ ܓܘ ܚܕ نادي ܣܘܝܕܝܐ، ܝܗܒܬ ܗܘܐ ܠܢ ܚܕ ܡܢܗܪܬܐ، ܚܕ شرح ܒܘܬ ܕܐܘ ܡܠܘܐܐ، ܘܓܘܗ ܓܘܗ ܐܢ ܡܚܘܒܬ ܡܘܕܝ ܐܝܬ ܗܘܐ ܠܘܟܘܢ، ܝܥܢܝ ܡܫܘܬܦܝܬ̈ܐ ܒܪܝܐ ܕܐܬܪܐ، ܐܝܟ ܝܗܠܐ، ܐܝܟ ܡܓܘܒܝܐ؟ ܗܠܒܬ ܪܒܝ ܫܘܬܦܝܬ̈ܐ، ܘܕܪܬ ܐܬܪܐ ܡܨܚ ܐܡܪܚ، ܫܘܪܝܐ ܝܢܐ ܡܢ ܩܕܡܝܬܐ ܐܝܬ ܗܘܐ ܠܢ معسكر ܝܗܘܐ، ܝܥܢܝ ܥܠ ܫܘܝܐ ܕܝܗܠܐ ܕنادي. ܫܘܝܐ ܕܝܗܠܐ ܕنادي، ܘܓܘܬܬܐ ܕܣܠܐ، ܓܘ ܐܬܪܐ ܕܬܘܪܟܝܐ، ܘܒܬܪ ܗܕܟ ܗܘܝܢ ܝܠܗ ܫܘܬܦܘܬܐ ܓܘ بطولة أندية عربية ܕܝܠܗ ܗܘܝܬܐ ܓܘ إمارات، ܓܘ ܐܬܪܐ ܕإمارات، ܓܘ دبي، 2012. ܐܘܦ ܝܥܢܝ ܬܡܐ ܓܘ بطولة العربية، ܝܗܠܐ ܕܐܟܕ ܥܢܟܒܐ ܡܫܘܬܘܦܐ ܝܠܗ ܐܝܟ ܡܡܬܠܢܐ ܕعراق ܓܘ ܕܝܗ ܕܘܪܬܐ. ܐܢܝ، ܝܢ ܐܩܠܝܡܐ ܝܢ ܕܐܟܝ؟ ܐܝܢܝ ܗܘܝܐ ܐܘ ܕܝܗܘܐ ܩܕܡܝܐ ܓܘ، ܡܨܚ ܐܡܪܚ ܓܘ بطولة عراق، ܕܗܝ ܫܢܬܐ ܕܝܗܘܐ ܒܝܗ بطولة أندية عربية، ܐܘܢ ܝܗܘܐ ܗܘ ܝܗܠܐ ܕܡܨܐ ܫܪܟ ܓܘ. ܘܐܚܢܝ ܝܘܚ ܗܘܐ، ܝܥܢܝ نادي أكاد. ܗܐ. ܘܒܬܪ ܗܕܟ ܐܝܬ ܗܘܐ ܠܝ ܓܘ 2012 ܡܢ منتخب عراق، ܫܪܟܬܐ ܓܘ ܚܕ بطولة ܓܘ إيران. ܝܥܢܝ ܐܘܦ ܫܢܬܐ 2009 ܗܘܐ ܠܗ ܡܢ منتخب عراق، ܘܐܢܐ ܙܥܘܪܬܐ ܚܫܬܢ ܠأمريكا ܡܢ منتخب ܕشابات، ܘܐܝܬ ܗܘܐ ܒܢܬ̈ܐ ܡܢ ܐܩܠܝܡܐ ܘܡܢ، ܡܨܚ ܐܡܪܚ، ܡܨܥܐ ܘܡܢ ܝܥܢܝ ܗܘܦܪܟܝܐ ܐܚܪܢܐ، ܟܠܗ ܗܘܦܪܟܝܐ ܐܚܪܢܐ ܥܠ ܫܘܝܐ ܕعراق ܟܠܗ. ܠܐ ܐܚܟܝ ܡܢ ܗܘܦܪܟܝܐ ܕܐܩܠܝܡܐ، ܐܦ ܗܘܦܪܟܝܐ ܐܚܪܢܐ ܐܡܪܚ ܡܨܥܐ ܘܬܝܡܢܐ ܕعراق، وسط وجنوب. ܪܒܐ ܨܦܝܝ. ܦܐ ܝܥܢܝ ܐܘܦ ܐܝ ܝܗܘܐ ܚܕ ܫܘܬܦܘܬܐ ܪܒܐ، ܝܥܢܝ ܣܘܕܢܬܐ ܕܠܐ ܡܢܫܝܢܐ ܕܝܠܗ ܗܘܝܬܐ ܐܘܦ ܐܝ، ܝܥܢܝ ܚܕ ܡܢܕܝ، ܕܐܟܝ ܕܐܡܪܝ، ܝܗܒܝ ܠܗ ܐܘܦ ܐܝ ܚܕ ܙܥܦܬܐ، ܚܕ ܚܝܠܐ، تشجيع. ܪܒܐ ܨܦܝܝ. ܘܒܬܪ ܗܕܟ ܡܢ ريشة الطائرة ܐܝܬ ܠܝ، ܝܥܢܝ ܫܘܬܦܘܬܐ ܗܘܝܬܐ ܝܠܗ ܓܘ إيران ܚܕ ܫܢܬܐ، ܓܘ تشيك، ܓܘ ܐܘܪܘܦܐ. ܐܝܟܐ؟ ܓܘ ܐܬܪܐ تشيك. ܐܘܦ ܐܝ ܒܝܫ ܫܢ̈ܐ ܐܚܪ̈ܝܐ ܝܗܘܐ. ܪܒܐ ܨܦܝܝ. ܗܐ، ܐܢ ܕܝܢ ܡܨܝܐ ܬܚܪܢܗ. ܪܒܐ ܨܦܝܝ. ܘܐܝܟ ܕܡܘܕܟܪܘܟ، ܝܥܢܝ، ܐܢܐ ܛܠܢ ܗܕܝܐ ܓܘ ܐܕܝܘܡ ܝܘܡܐ ܓܘ ܚܕ ܝܗܠܐ ܚܕ ܒܣܡܐ ܣܘܝܕܝܐ، نادي سويدي. ܗܐ. ܝܛܠܚ درجة أولى ܐܘ درجة ܩܕܡܝܐ، ܝܥܢܝ ܝܠܗ ܐܝܟ احتراف، ܝܠܗ ܐܝܟ احتراف؟ ܠܐ ܡܨܢ ܐܡܪܢܘܟ احتراف ܝܠܗ ܣܒܒ ܐܢܐ ܗܕܝܐ ܗܘܢܚܝܐ ܬܡܐ ܘܝܛܠܢ ܕܐܟܝ ܕܝܛܠܢ ܓܘ ܒܝܬ ܨܢܚܐ ܕنادي أكاد، ܗܕܟ ܝܛܠܢ ܓܘ ܐܣܟܣܬܘܢܐ ܒܣܟܬ، ܫܡܐ ܕܒܝܬ ܨܢܚܐ. ܘܝܥܢܝ ܗܘܝܬܐ ܝܠܗ ܚܕ ܦܘܪܣܐ ܩܐܠܝ ܪܒܐ ܨܦܝܝ، ܝܥܢܝ ܡܨܝܬܐ ܛܠܢ ܬܡܐ. ܘܝܥܢܝ ܗܕܝܐ ܡܨܬ ܐܡܪܬ ܩܐ ܬܘܪܘܢܬܘ ܝܛܠܢ، ܐܝܢܐ ܝܥܢܝ ܐܢܐ ܗܘܢܚܝܐ ܬܡܐ، ܦܐ ܥܕܢܝ ܒܘܫ ܪܒܐ ܬܡܐ ܝܠܗ ܘتدريبي ܘܟܠ ܡܢܕܝ ܬܡܐ ܝܠܗ. ܠܐܟܐ ܐܬܝܢ ܓܕ ܗܘܝ ܠܢ ܚܕ مشاركة، ܚܕ ܫܘܬܦܝܬܐ، ܚܕܟܡܐ ܕܘܪ̈ܝܬܐ ܪܒܐ ܨܦܝܝ. ܝܥܢܝ ܚܫܒܢ، ܝܥܢܝ ܫܪܪܐ ܝܠܗ، حقيقة ܝܠܗ ܐܢ ܐܡܪܚ، ܐܝܬܢ ܚܕ ܦܘܪܫܘܢܝܐ ܓܘܪܐ ܓܘ ܐܬܠܝܛܘܬܐ ܢܫܝܬܐ، في الرياضة النسوية، ܒܝܢ ܐܬܪ̈ܘܬܐ ܕܐܝܐ ܦܢܝܬܐ ܕܝܢ، ܐܡܪܚ ܕܡܕܢܚܐ ܡܨܥܝܐ، ܘܒܝܢ ܐܬܪ̈ܘܬܐ ܡܬܩܕܡܢ̈ܐ، ܝܥܢܝ ܓܘ ܡܥܪܒܐ، ܝܥܢܝ Europe، ܐܡܪܝܟܐ، ܐܘܣܬܪܠܝܐ. ܐܦ ܫܪܪܐ ܝܠܗ، ܝܥܢܝ ܚܕ ܡܢ ܣܒܒ̈ܐ ܕܐܘܐ ܦܘܪܫܘܢܝܐ ܓܘܪܐ، ܐܢܐ ܝܕܥܢ إنه ܝܠܗ ܡܠܘܐܐ ܕܡܠܦܬܐ، تدريب، أساليب التدريب، ܡܐܟܘܠܬܐ، النظام الغذائي، ܡܫܘܬܦܝܬܐ، مشاركات ܘܫܪܟܐ. ܐܝܢܐ ܐܝܟ ܛܠܢܬܐ ܡܝܩܪܘܬܟ، ܡܘܕܝ ܐܚܪܢܐ ܝܠܗ ܠܦܘܬ، ܝܥܢܝ ضمن ܣܒܒ̈ܐ ܕܐܘܐ ܦܘܪܫܘܢܝܐ، ܕܐܘܐ فرق ܪܒܐ ܕܐܝܬܢ ܒܝܠܢ ܘܒܝܠ ܐܬܪ̈ܘܬܐ ܡܬܩܕܡܢ̈ܐ، تحديداً بالرياضات النسوية؟ ܕܐܟܝ ܕܡܘܕܟܪܘܟ ܪܒܝ، ܐܢܐ ܟܠܗ ܩܡ ܐܡܪܬ ܠܗܘܢ، ܐܝܢܐ ܚܕܟܡܐ ܡܢܕܝܢ̈ܐ، ܝܥܢܝ، ܚܝܠܢ̈ܐ ܕܫܒܩܝ ܗܘܐ ܐܘܐ أسباب رئيسة. ܪܒܐ ܕܘܙ، ܐܘܐ ܦܘܪܫܢܐ. ܐܝܢܐ ܐܢܐ ܡܨܢ ܐܡܪܢ ܚܕ ܡܢܕܝ ܐܚܪܢܐ ܪܒܝ، إنه ܐܚܢܝ ܐܢ ܐܝܐ ܗܡܙܘܡܐ ܚܕܝܐ عراق ܘܐܡܪܚ سويد، ܐܝܢܐ ܪܒܐ ܓܗ̈ܐ ܐܢ ܐܡܪܬ لبنان وسويد، ܠܐ ܝܠܗ ܗܕܟܐ ܓܘܪܐ ܓܘ ܚܕܟܡܐ ܡܢܕܝܢ̈ܐ. ܝܥܢܝ ܐܬܪܐ ܕܠܒܢܢ ܐܝܟ ܛܘܦܣܐ، كمثال، ܝܥܢܝ ܒܘܫ ܡܛܘܪܢܐ ܝܢܐ. ܩܡܘ ܐܡܪܘܟ ܐܘܐ ܛܘܦܣܐ؟ ܗܐ، ܩܡܘ ܕܝܢ ܐܡܪܘܟ ܪܒܝ ܐܘܐ ܛܘܦܣܐ؟ ܣܒܒ ܐܢ ܐܬܚ ܥܒܕܚ ܓܘܬܐ ܕܐܩܠܐ، ܝܥܢܝ ܗܡܙܡܚ ܠܓܘܬܐ ܕܐܩܠܐ ܘܐܡܪܚ عراق ܘܚܕ ܐܬܪܐ ܐܚܪܢܐ، ܗܠܐ عراق ܨܦܝܝ ܝܠܗ. ܐܝܢܐ ܓܕ ܐܬܚ ܐܡܪܚ ܓܘܬܐ ܕܣܠܐ، ܠܐ ܝܘܚ ܡܛܝܐ ܐܚܢܝ ܬܡܐ، ܘܐܝܐ ܐܬܝܐ ܣܒܒ ܓܘ ܐܬܪܢ ܓܘܬܐ ܕܐܩܠܐ ܒܘܫ ܝܠܗ ܝܗܒܠ، ܒܘܫ ܐܝܬ ܠܗ ܝܨܝܦܘܬܐ، اهتمام. بالضبط، ܝܥܢܝ ܡܢ ܚܘܟܡܐ، ܡܢ ܚܘܝܕܐ ܘܡܢ ܟܢܫܐ، جمهور. ܪܒܐ ܕܘܙ. ܦܐ ܗܘܝܬܐ ܝܠܗ إنه ܐܚܢܝ ܓܘܬܐ ܕܣܠܐ ܠܐ ܝܘܚ ܝܗܒܐ ܗܘ اهتمام ܩܕ ܡܨܚ ܡܛܚ. ܩܡܘܕܝ ܡܘܕܟܪܝ ܐܢܐ لبنان؟ ܝܥܢܝ ܣܒܒ ܐܢܝ ܐܝܐ ܛܘܠܬܐ ܕܓܘܬܐ ܕܣܠܐ ܝܠܗ ܛܘܠܬܐ ܩܕܡܝܬܐ ܓܘ ܐܬܪܐ، ܒܘܫ ܝܠܗ ܡܢ ܓܘܬܐ ܕܐܩܠܐ. ܒܘܫ ܝܠܗ ܡܢ ܟܠ ܛܘܠܝܬ̈ܐ ܐܚܪ̈ܢܐ. ܘܗܕܝܐ ܩܡ ܚܕܟܡܐ ܝܘܡܢ̈ܐ ܡܨܝ ܠܗܘܢ، ܐܣܩܝ نهائي، ܐܢܝ ܕܘܙ ܠܐ ܡܨܝ ܠܗܘܢ ܫܩܠܝ ܠܗ بطولة، ܐܝܢܐ ܣܩ ܠܗܘܢ ܗܠ نهائي بطولة آسيا ܐܘܪ̈ܙܐ ܕܠܒܢܢ. ܝܥܢܝ ܡܨܚ ܐܚܢܝ، إذن ܐܝܢܐ موضوع الاهتمام ܝܠܗ، موضوع الاهتمام ܝܠܗ، ܪܒܐ ܕܘܙ. موضوع الاهتمام ܝܠܗ، ܝܥܢܝ ܓܘܬܐ ܕܣܠܐ ܓܘ، ܝܥܢܝ ܐܬܪܢ ܠܐ ܝܠܗ ܫܩܠܬܐ ܚܩܘܬܗ، ܝܥܢܝ ܓܘܢܐܝܬ ܘܐܦ ܐܝܟ ܢܫ̈ܐ. ܗܐ، أكيد، ܐܝܐ ܐܘܦ ܝܥܢܝ ܓܪܓ ܡܕܟܪܚ ܠܗ، ܣܒܒ ܐܘܦ ܐܚܢܝ، ܝܥܢܝ ܡܨܚ ܐܡܪܚ، فريق ܕܐܘܪ̈ܙܐ ܐܝܛܠܝ، ܐܘܦ ܝܥܢܝ ܐܝܬܠܗ دوري ܕܗܘܐ ܟܠܗ ܫܢܬܐ، دوري ذهاب وإياب. ܐܚܢܝ ܐܢܐ ܡܢܕܝܢ̈ܐ ܠܝܬܠܢ، ܐܝܬܠܗ ܫܘܬܦܘܝܬ̈ܐ، ܝܥܢܝ ܪܘܝܚܐ ܪܒܐ ܒܘܫ ܡܢ ܐܝܐ. ܐܚܢܝ ܕܝܢ ܪܒܐ ܒܘܫ ܬܘܚܒܐ ܝܢܐ، محدودة. ܪܒܐ ܒܘܫ ܬܘܚܒܐ ܝܢܐ، ܪܒܐ ܕܘܙ. ܪܒܐ ܨܦܝܝ. ܐܝܟ ܐܬܠܝܛܝܬܐ رياضية، ܒܥܝܢ ܕܪܫܢ ܡܢ ܡܝܩܪܘܬܟ ܚܕ ܢܘܩܙܐ، ܐܝܡܢ ܚܒܢ ܗܡܙܡܢ ܒܘܬ ܕܝܗ ܐܝܓܗ ܕܗܘܐ ܡܠܘܐܐ ܐܬܠܝܛܝܐ رياضي، ܓܘ ܐܡܪܚ ܕܘܪ̈ܝܬܐ ܐܘܠܡܦܝ̈ܐ، في الدورات الأولمبية، ܚܕܟܡܐ ܐܬܪ̈ܘܬܐ ܡܬܚܡܢܝ ܒܐܘܪܚܐ ܕܒܐܬܝܐ ܝܠܗ إنه ܛܥܠܝܬ̈ܐ ܟܢܘܫܝ̈ܐ، الألعاب الجماعية، ܟܠ ܝܗܠܐ ܝܠܗ ܚܕ ܡܢܝܢܐ ܪܒܐ ܡܢ ܛܠܢ̈ܐ ܘܡܢ ܡܠܦܢ̈ܐ ܘܡܢ مرافقين ܘܪܒܐ ܨܪܦܝ ܐܠܗ ܙܘܙ̈ܐ، ܐܦܢ ܩܢܐ ܠܗ ܓܘ أولمبياد ܕܪܓܐ ܩܕܡܝܐ ܝܠܗ ܚܕ ميدالية ذهبية ܚܘܫܒܢܬܐ ܩܐ ܕܗܘ ܐܬܪܐ ܓܘ ܣܕܪܐ ܕقائمة الميداليات. ܐܝܢܐ ܐܢ ܐܡܪܚ، ܕܐܟܝ ܕܐܡܪܝ ܒܠܫܢܐ ܥܪܒܝܐ، ركزي على الألعاب الفردية، ܝܥܢܝ ܟܫܚܝ ܠܚܕ ܦܪܨܘܦܐ ܘمصاريف مادية ܒܘܫ ܗܘܝ أقل، ܐܝܢܐ ܗܘ ܦܪܨܘܦܐ ܒܪܝܢܬܐ ܝܠܗ ܕܡܝܬܐ ܩܐ ܕܗܘ ܐܬܪܐ ܬܠܬܐ، ܐܪܒܥܐ، ܚܡܫܐ ميداليات ذهبية ܦܝܫܝ ܚܘܫܒܢܐ، ܝܥܢܝ ܐܝܟ ܛܘܦܣܐ ܐܢ ܗܘܐ ܐܪܩܢܐ ܐܡܪܚ عداء، مسافات ܟܪܝܐ، 100 ܡܬܪ̈ܐ، 110، 200 ܡܬܪ̈ܐ، ܚܪܬܐ ܒܛܘܠ ܐܪܒܥܐ ܓܘ 100، ܚܪܬܐ حواجز، ܗܪ ܗܕܟ ܐܢ ܗܘܐ ܨܚܝܐ، ܒܪܝܢܬܐ ܝܠܗ ܚܡܫܐ ܐܫܬܐ ميداليات ذهبية ܡܝܬܝ ܠܗܘܢ ܩܐ ܐܬܪܐ ܕܝܗ. ܐܝܐ ܬܩܘܠܬܐ، معادلة، ܝܠܗ ܕܘܙ ܓܘ أولمبياد؟ ܥܡ رغم إنه ܐܦ ܛܥܠܝܬ̈ܐ ܟܢܘܫܝ̈ܐ ܝܠܗ ܪܒܐ ܐܢܢܩܝܐ، ܐܝܬܠܗ ܟܢܫܐ ܕܓܢܗ، ܐܝܬܠܗ ܓܙܝܪܘܝܬ̈ܐ، بطولات ܕܓܢܗ، ܐܚܟܝ ܐܘܐ تفكير ܒܥܝܢ ܐܡܪܢ ܗܕܟܐ ܒܠܫܢܐ ܥܪܒܝܐ ܝܠܗ سليم، إنه ܐܢܝ أركز على الألعاب الفردية، أقل كلفة وجهد وأفضل نتيجة وعدد أكبر ميداليات. ܝܥܢܝ ܒܫܘܪܝܐ إنه ܒܘܩܪܐ ܕܝܘܟ ܪܒܐ ܣܘܕܢܐ ܝܠܗ، ܪܒܝ. ܡܨܢ ܐܡܪܢܘܟ إنه ܐܢ ܐܬܚ ܗܡܙܡܚ ܠܛܥܠܝܬ̈ܐ فردية، ܡܚܫܚ ܠܘܟ ܕܘܙ ܝܠܗ ܐܢܝ ܓܘ أولمبياد ܝܠܗ ܡܥܢܝܐ ܗܡܙܡܬܝ تحديدا. ܗܐ، ܓܘ أولمبياد ܒܘܫ ܡܝܬܝ، ܝܥܢܝ ܝܠܗ ܡܐܟ ܕܐܡܪܝ ܠܗ أقل تكلفة وأفضل إنجاز. أفضل إنجاز. ܐܝܢܐ ܝܥܢܝ ܐܚܢܝ ܠܐ، ܝܥܢܝ ܠܐ ܡܨܚ ܡܢܫܚ ܘܠܐ ܡܨܝ ܐܢܝ ܡܢܫܝ إنه ܐܝܐ ܗܘܝܐ ܝܠܗ ܟܠ ܐܪܒܥܐ ܫܢ̈ܐ. ܝܥܢܝ ܐܬܝ ܒܝܢ ܐܪܒܥܐ ܫܢ̈ܐ ܐܝܬܠܘܟ ܐܢ ܝܠܗ ܗܘ فريق ܐܘ ܐܢ ܝܠܗ ܗܘ لاعب ܐܝܬܠܗ ܡܢܕܝ ܐܚܪܢܐ. ܘܐܢ ܕܥܪܚ ܘܐܡܪܚ، ܝܥܢܝ ܛܘܠܝܬ̈ܐ ܕܝܢܐ مجموعات ܡܚܡܚ، ܝܥܢܝ جماعية، إنه ܓܘܬܐ ܕܐܩܠܐ، ܓܘܬܐ ܕܣܠܐ، ܓܘܬܐ الطائرة، كرة اليد ܘܫܪܟܐ. ܗܐ، ܐܢܐ ܛܘܠܝܬ̈ܐ، ܐܝܢܐ ܛܘܠܝܬ̈ܐ ܒܘܫ ܗܕܝܐ ܗܘܢ ܗܡܙܘܡܐ إنه ܕܐܟܝ ܕܐܡܪܚ ܙܘܙ̈ܐ، استثمار. ܐܢܐ ܛܘܠܝܬ̈ܐ ܒܘܫ ܡܝܬܝ ܙܘܙ̈ܐ ܩܐ أندية، ܩܐ ܐܬܪ̈ܐ، ܛܠܢ̈ܐ. ܦܐ ܝܥܢܝ ܡܢ ܩܕ ܗܘܝܐ ܝܠܗ ܒܠܟܐ اهتمام ܒܝܗ ܚܕܟܐ ܙܘܕܐ ܒܐܢܝ، ܘܐܢܐ فردية ܠܐ ܝܢܐ ܫܩܠܐ حقه، ܚܩܘܬܗ، ܝܥܢܝ ܕܐܟܝ ܕܐܢܝ ܓܪܓ ܫܩܠܝ. ولو ܐܢܝ ܒܘܫ ܝܢܐ، ܝܥܢܝ ܡܐܟ ܕܡܘܕܟܪܘܟ، ܝܥܢܝ ܐܢܝ ܒܘܫ ܝܢܐ، ܠܐ ܝܢܐ مكلفة، ܠܐ ܝܢܐ، ܗܐ. ܝܥܢܝ ܐܦ ܛܥܠܝܬ̈ܐ ܟܢܘܫܝ̈ܐ ܗܠܒܬ، ܝܥܢܝ ܐܢܐ ܚܕ ܡܢ ܐܢܫ̈ܐ ܒܠܟܐ ܕܝܕܥܬ ܪܒܐ ܨܦܝܝ ܡܝܩܪܘܬܟ ܡܚܒܢܐ ܝܘܢ ܓܘܬܐ ܕܐܩܠܐ، ܘܝܠܗ الرياضة الشعبية الأولى في العالم، ܟܢܫܐ، عائدات مالية، نقل تلفزيوني، حقوق، إعلانات ܘܫܪܟܐ، ܘܐܝܬܠܗ ܕܘܪ̈ܝܬܐ ܕܓܢܗ، ܝܥܢܝ ܐܝܬܠܗ ܟܣܐ ܕܬܒܝܠ، كأس العالم، ܐܝܬܠܗ ܕܘܪ̈ܝܬܐ ܥܠ ܫܘܝܐ ܕܝܒܫܐ، ܝܥܢܝ قارات، ܝܥܢܝ أمم أوروبا، آسيا، أفريقيا. ܐܚܟܝ ܠܐ ܝܕܥܢ ܕܐܟܝ ܝܠܗ ܠܒܠܝ ܐܘܐ ܡܠܘܐܐ ܕإنه ܓܘ ألعاب أولمبية ركزي ܠܚܕ ܦܪܨܘܦܐ ممكن ܡܝܬܝ ܒܘܫ ܙܘܕܐ ܢܨܚܢ̈ܐ، إنجازات. ܚܕ ܛܘܦܣܐ ܐܚܪܢܐ ܩܕܡ ܕܚܬܡܚ ܠܗ ܐܘܐ ܣܪܢܐ، ܐܘܐ محور. ܐܚܢܢ ܐܬܪܢ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ، ܗܠ ܗܕܝܐ ܓܘ ܛܘܠܝܬ̈ܐ ܐܘܠܡܦܝ̈ܐ، ܝܗܠܐ ܕܝܢ ܕܓܘܬܐ ܕܐܩܠܐ ܠܐ ܝܠܗ ܡܨܝܐ ܡܛܐ ܠܚܕ ܕܪܓܐ ܥܠܝܐ ܫܩܠ ܡܝܕܠܝܐ، ܠܐ ܣܠܬܐ، ܠܐ ܓܘܬܐ ܦܪܚܬܐ، ܠܐ كرة يد، ܗܝܟ ܚܕ ܡܢ ܕܐܢܝ ألعاب جماعية. ܡܛܚ ܚܕ ܓܗܐ ܠأولمبياد، ܐܝܢܐ ܠܐ ܝܘܚ ܡܨܝܐ ܫܩܠܚ ܚܕ ܡܝܕܠܝܐ. ܚܕܐ ܡܝܕܠܝܐ ܐܝܬܠܢ ܗܠ ܗܕܝܐ ܓܘ ܬܫܥܝܬܐ، ܐܦ ܗܝ ܝܠܗ ܕܚܕ ܦܪܨܘܦܐ، ܝܗܘܐ ܪܒܥ ܛܥܢܢܐ ܕܝܘܩܪܐ، عبد الواحد عزيز، ميدالية برونزية ܓܘ أولمبياد ܚܫܒܢ ܪܘܡܐ 1960. ܐܕܝܘܡ ܝܘܡܐ ܐܚܢܢ ܝܗܒܚ ܗܩܘܬܐ ܩܐ ܝܗܠܐ ܓܘܬܐ ܕܐܩܠܐ. ܗܝܟ ܚܕ ܠܐ ܡܢܫܝ ܠܗ ܚܕܘܬܐ ܕܝܢ ܫܢܬܐ ܕ2007، ܐܝܓܗ ܕܫܩܝܠ ܠܗ أمم آسيا. ܗܪ ܗܕܟ ܛܘܠܝܬ̈ܐ ܐܚܪܢܐ. ܐܝܢܐ ܥܡܐ، مع الاهتمام بالمنتخبات، ܐܡܪܚ بالألعاب الجماعية، ألعاب فردية ܐܚܢܢ ܐܝܬܠܢ، ܦܪܝܫܐܝܬ ܓܘ ܛܥܠܝܬ̈ܐ ܕܚܝܠܐ ܕܦܓܪܐ، ܝܥܢܝ مصارعة ܝܠܗ، ملاكمة ܝܠܗ، رفع أثقال ܝܠܗ، ܐܝܬܠܢ ܡܨܝܬ̈ܐ، ܐܢ ܚܕܟܡܐ ܒܙܘܕܐ ܥܒܕܝ ܝܨܝܦܘܬܐ ܒܝܗ، تدريب ܨܦܝܝ، نظام غذائي ܨܦܝܝ، مشاركات ܨܦܝܝ، ܩܢܚ ميداليات، ܝܥܢܝ ميداليات ܐܡܪܚ بشكل عام ذهبية، فضية، برونزية. ܐܝܐ ܬܚܡܢܬܝ ܬܪܝܨܬܐ ܝܠܗ، ܕܘܙ ܝܠܗ ܝܢ ܠܐ؟ ܪܒܐ ܕܘܙ ܝܬ ܪܒܝ. ܐܢܐ ܡܢܘܟ ܝܘܢ إنه ܛܘܠܝܬ̈ܐ فردية ܓܘ، ܝܥܢܝ ܐܢܐ ܒܗܡܙܡܢ ܠܐܬܪܢ ܠܐ ܝܢܐ ܫܩܝܠܐ حقه، ܝܥܢܝ ܘܝܥܢܝ ܟܐܬܪܐ ܡܨܚ، ܝܥܢܝ ܐܝܬܠܢ ܡܨܝܬܐ ܕܡܛܚ ܘܡܝܬܚ، ܐܝܢܐ ܒܥܝܐ ܠܢ اهتمام، ܒܥܝܐ ܠܢ، ܕܐܟܝ ܕܐܡܪܝ، ܚܕ، ܕܐܟܝ ܕܐܡܪܝ program كامل، ܝܥܢܝ ܒܥܝܐ ܠܢ برنامج، منظومة كاملة من إدارية، تدريبية، تعليمية، غذائية، ܗܕܟܐ ܝܠܗ. ܪܒܐ ܕܘܙ. ܘܐܚܢܝ ܓܪܓ ܝܕܥܚ إنه ܕܐܟܝ ܕܩܡ ܬܢܝܢܘܟ ܪܒܝ إنه ܐܝܐ ܗܘܝܐ ܝܠܗ ܟܠ 4 ܫܢ̈ܐ، ܦܐ ܐܚܢܝ ܓܪܓ ܗܘܐ ܠܢ ܚܕ ܢܝܫܐ ܩܐ ܐܢܐ 4 ܫܢ̈ܐ، ܝܥܢܝ ܡܨܚ ܐܚܢܝ ܒܢܚ ܘܗܘܝ ܠܢ، ܝܥܢܝ ܡܨܚ ܒܥܕܢܐ ܕܝܘܚ ܝܗܒܐ ܪܒܐ ܩܐ ܓܘܬܐ ܕܐܩܠܐ، ܗܠ ܒܘܫ ܪܒܐ ܩܐ ܓܘܬܐ ܕܐܩܠܐ، ܡܨܚ ܐܚܢܝ ܗܘܝ ܠܢ ܚܕ ܢܝܫܐ ܐܚܪܢܐ ܕܒܢܚ ܐܚܢܝ ܟܠ 4 ܫܢ̈ܐ ܗܘܠܗ ܗܘܝܐ ܐܝܐ أولمبياد، ܡܨܚ ܡܩܝܡܚ ܐܘܦ ܐܝܐ، ܝܥܢܝ ܕܐܟܝ ܕܐܡܪܚ ܚܕ جيل ܚܕܬܐ ܩܕ ܗܘܝ ܠܢ ܐܘܦ ܬܡܐ ܚܕ، ܣܒܒ ܪܒܐ ܐܬܪ̈ܘܬܐ ܥܪ̈ܒܝܐ ܐܚܪ̈ܢܐ ܡܨܝܐ ܝܢܐ، ܝܥܢܝ ܒܡܥܢܝܐ ܐܘܦ ܐܚܢܝ ܡܨܚ. ܗܕܟ ܝܠܗ، ܫܪܪܐ ܝܠܗ. ܒܣ ܒܥܝܐ ܠܢ، ܝܥܢܝ ܒܘܫ، ܝܥܢܝ ܒܘܫ ܝܨܝܦܘܬܐ، ܒܘܫ اهتمام. اهتمام. ܒܥܝܐ ܠܢ ܒܘܫ اهتمام ܪܒܐ. ܪܒܐ ܕܘܙ ܝܬ. ܡܝܩܪܬܐ ܪܘܡܪܡܐ، ܡܢ ܩܕܡ ܒܩܪܢ ܚܕ ܒܘܩܪܐ ܐܢ ܚܕ ܫܘܐܠܐ ܐܡܪܚ ܓܘܢܝܐ، ܗܘܐ ܠܝ ܚܕ ܫܘܐܠܐ ܐܚܪܢܐ ܦܪܨܘܦܝܐ. ܡܝܩܪܘܬܟ ܦܪܨܘܦܐܝܬ، ܐܝܟ ܦܪܨܘܦܐ، ܐܝܟ ܚܕ ܥܠܝܡܬܐ ܐܬܠܝܛܝܬܐ، شابة رياضية، ܗܘܬ ܡܛܘܠܬܐ ܓܘ ܝܗܠܐ ܕܐܟܕ ܥܢܟܒܐ ܘܓܘ ܬܪܝ ܡܓܘܒܝ̈ܐ ܕعراق، منتخب السلة العراقي ومنتخب الريشة الطائرة العراقي. ܘܐܕܝܘܡ ܝܘܡܐ ܒܐܝܐ ܡܫܩܠܐ، ܒܐܘܐ ܡܫܩܠܐ، ܒܐܝܐ مرحلة، ܪܓܫܬ ܬܘܡܡܬܐ ܕܡܢܕܝ ܕܒܥܝܬ ܗܘܐ ܠܗ، حققتي، ܝܥܢܝ، أهدافك في المجال الرياضي، ܝܢ ܦܝܫܐ ܐܝܬ ܦܪܣܬ ܚܕܟܡܐ ܐܚܪܢܐ؟ ܠܐ ܪܒܝ، ܡܨܢ ܐܡܪܢ ܡܨܝܬܢ ܘܡܛܝܬܢ ܘܚܫܒܢ، ܝܥܢܝ، ܐܘ ܡܢܕܝ ܕܒܥܝܢ ܗܘܐ ܠܗ ܪܒܐ مقتنعة، ܐܘ ܡܢܕܝ ܕܒܥܝܢ ܗܘܐ ܠܗ ܚܫܒܢ ܡܛܝܬܢ ܐܠܗ. ܐܝܟ ܡܘܕܝ، ܝܥܢܝ، ܐܢܐ ܢܣܚܢ̈ܐ إنجازات ܩܡ ܬܚܪܢ ܠܗܘܢ؟ ܗܐ، ܐܢܐ ܕܩܡ ܬܚܪܬ ܠܗܘܢ، ܝܥܢܝ، ܐܝܢ ܓܪܓ ܕܘܙ ܝܠܗ ܡܛܝܬܢ، ܐܝܢܐ ܗܪ ܡܬܢ ܩܡ ܥܝܢܝ ܚܕ ܢܝܫܐ ܩܕ ܡܨܢ ܟܡܠܢ ܘܛܠܢ ܘܗܘܝ ܠܝ، ܝܥܢܝ، ܕܐܟܝ ܕܐܡܪܝ، ܝܥܢܝ، طموح؟ طموح، ܪܒܐ ܕܘܙ. ܣܒܪܐ. ܗܐ، ܗܘܝ ܠܝ ܣܒܪܐ، ܝܥܢܝ، ܒܐܝ ܫܢ̈ܐ ܐܚܪ̈ܝܐ ܕܡܨܝ ܠܝ ܐܘܦ ܛܠܢ ܓܘ ܐܬܪܐ ܕܣܘܝܕ، ܝܥܢܝ، ܐܘܦ ܐܝܐ ܗܘܝ ܠܗ ܚܕ ܡܢ ܡܢܕܝܢ̈ܐ ܕܐܢܝ ܒܥܝܢ ܗܘܐ ܡܛܝܢ ܗܘܐ ܠܗܘܢ، ܝܥܢܝ، ܚܕ ܡܢ ܢܝܫܐ ܕܐܝܬ ܗܘܐ ܠܝ ܘܩܡ ܡܛܝܢ ܗܘܐ ܡܨܝ ܠܝ ܛܠܢ ܘܐܢܝ، ܝܥܢܝ، ܐܝ ܐܣܟܝܠܣܬܘܢܐ ܒܣܟܬ ܐܚܢܝ ܝܘܚ ܗܘܐ ܓܘ ܚܕ ܕܪܓܐ ܒܘܫ ܟܘܦܐ، ܐܝ ܒܬܪ ܡܐ ܕܗܘܐ ܠܝ ܡܢܗ، ܝܥܢܝ ܠܐ ܝܠܗ ܒܣܒܒ ܕܝܝ، ܐܝܢܐ ܒܬܪ ܡܐ ܕܗܘܐ ܠܝ ܡܢܗ ܘܐܬܐ ܠܗ ܛܠܢ̈ܐ ܚܕܬ̈ܐ، ܡܨܝ ܠܢ ܐܣܩܚ ܐܝ ܫܢܬܐ ܕܪܓܐ، ܝܥܢܝ ܐܘܦ ܝܗܘܐ ܚܕ ܡܢܕܝ ܩܐܠܝ، ܝܥܢܝ ܪܒܐ ܓܘܪܐ. ܪܒܐ ܨܦܝܝ. ܟܕ ܕܥܪܢ ܬܚܪܢ ܐܗܐ ܝܗܠܐ ܣܘܝܕܝܐ، النادي السويدي، ܐܬܐ ܠܗ ܠܒܠܝ ܚܕ ܒܘܩܪܐ ܐܚܪܢܐ. ܐܪܐ ܗܠ، ܝܥܢܝ ܐܝܢܝ ܒܘܫ ܪܒܐ، ܐܝܢܝ ܒܘܫ ܙܘܕܐ، ܗܠ ܥܒܕܬ توظيف ܢܣܝܘܢܐ ܕܐܝܬܠܟܝ ܓܘ ܝܗܠܐ ܕܐܟܕ ܥܢܟܒܐ ܓܘ ܛܥܠܬܟܝ ܥܡ ܕܐܘܐ ܝܗܠܐ ܣܘܝܕܝܐ، ܝܢ ܡܠܦܬܐ ܕܩܡ ܫܩܠܬ ܠܗ ܓܘ ܕܐܘܐ ܝܗܠܐ ܣܘܝܕܝܐ ܡܨܐ ܠܟܝ وظفت ܠܗ ܐܝܓܗ ܕܕܥܪܚ ܛܘܠܐ ܡܢ نادي ܐܟܕ ܥܢܟܒܐ؟ ܝܥܢܝ، ܗܠܒܬ ܐܢܐ ܫܘܪܐ ܠܝ ܓܘ نادي ܐܟܕ. ܝܥܢܝ ܘܝܠܦ ܠܝ ܓܘ نادي أكاد. ܝܥܢܝ ܐܢ ܠܐ ܗܘܝܐ ܗܘܐ ܐܝܐ ܠܐ ܡܨܝܢ ܗܘܐ ܡܛܝܢ ܗܘܐ. ܐܝܢܐ ܪܒܝ ܐܢܬ ܝܕܥܬ ܠܗ ܘܪܒܐ رياضيين ܝܕܥܝ ܠܗ ܐܘܐ ܡܢܕܝ، ܟܡܐ ܕܛܠܬ ܘܗܘܝ ܠܘܟ، ܝܥܢܝ احتكاك ܡܢ ܝܥܢܝ ܒܘܫ ܝܘܬܪܢܐ ܝܠܗ، ܒܘܫ فايدة ܝܠܗ، أكيد. ܡܢ ܒܘܫ ܚܝܠܢܐ ܡܢܘܟ ܒܘܫ ܒܝܠܦܬ. ܘܪܫܢ ܐܢܐ ܫܢ̈ܐ ܐܚܪ̈ܝܐ، ܝܥܢܝ ܐܢܐ ܚܫ ܠܝ ܪܫܢ ܗܘܐ ܒܓܢܝ، ܗܘ ܡܛܝܬܐ ܘܨܦܝܝ، ܪܫܢ ܐܢܐ ܫܢ̈ܐ ܐܚܪ̈ܝܐ ܡܛܝ ܠܝ ܘܡܨܝ ܠܝ ܒܘܫ ܡܝܢ ܠܐܟܐ، ܩܕ طول ܠܝ. ܝܥܢܝ ܡܨܢ ܐܡܪܢ، ܝܥܢܝ طورܬܢ ܒܪܒܐ. ܝܥܢܝ ܐܡܪܚ ܬܪܘܬ ܡܢܕܝܢ̈ܐ ܗܘܝܐ ܝܢܐ، ܝܥܢܝ ܡܢ ܢܣܝܘܢܐ ܕܝܟ ܓܘ أكاد ܥܢܟܒܐ ܟܕ ܝܗܘܐ ܫܘܪܝܐ، ܡܨܐ ܠܟ ܡܛܝܬ ܓܘ ܕܐܘܐ ܝܗܠܐ، ܘܐܦ ܗܘ ܡܢܕܝ ܕܝܬ ܝܠܦܬܐ ܓܘ ܕܗܘ ܝܗܠܐ، ܡܨܐ ܠܟ ܡܘܕܦܬ ܠܗ. ܪܒܐ ܕܘܙ. ܪܒܐ ܨܦܝܝ. ܒܣܝܡܐ ܪܒܐ. ܫܘܐܠܐ ܓܘܢܝܐ ܐܝܟ ܥܠܝܡܬܐ، ܐܕܝܘܡ ܝܘܡ ܚܙܝܐ ܛܘܪܐ ܬܟܢܘܠܘܓܝܐ ܝܠܗ ܪܒܐ ܪܘܝܚܐ، ܪܒܐ واسع، ܘܐܘܐ ܚܕ ܡܢܕܝ ܟܝܢܝܐ ܝܠܗ ܘܚܕ ܡܢܕܝ ܛܒܐ ܝܠܗ ܓܘܢܐܝܬ، بالمبدأ هو أمر جيد. ܓܘ ܕܐܘܐ ܛܘܪܐ ܐܝܬܢ ܐܝܐ ܦܪܣܬܐ ܕܡܨܥܬ ܕܐܡܝܢܘܬܐ ܟܢܘܫܝܬܐ، انتشار وسائل التواصل الاجتماعي، ܥܠ ܪܫܐ ܝܠܗ Facebook، ܐܕܝܘܡ ܐܝܬܠܢ TikTok ܝܠܗ، Instagram ܝܠܗ، YouTube ܗܪ ܐܝܬ ܗܘܐ، ܡܘ ܐܝܬ ܐܚܪܢܐ ܡܢ ܕܐܢܝ تطبيقات، Snapchat ܝܠܗ، ܐܢܝ ܠܟܠ بالضرورة ܝܕܥܢ. ܨܦܝܝ، ܫܘܐܠܐ ܝܠܗ ܓܘܢܝܐ، ܥܠܝܡ̈ܐ ܕܝܢ ܕܐܕܝܘܡ ܝܘܡܐ، ܐܪܐ، هل ܡܚܦܘܛܐ ܝܠܗ ܓܘ ܟܠܗ ܓܓܠܐ ܒܫܘܝܘܬܐ؟ هل هم مهتمون بكل المجالات بالتساوي بما فيها مثلا ܐܡܪܚ ܡܠܘܐܐ ܪܢܝܝܐ، مجالات فكرية، ܡܠܘܐܐ ܣܦܪܝܐ، ܡܪܕܘܬܢܝܐ، أدبية، ثقافية، ܡܠܘܐܐ ܬܫܥܝܬܢܝܐ، تاريخية، ܘܐܢܝ اختصاصات ܝܠܗ موجودة ܓܘ ܚܝܘܬܐ، ܟܕ ܐܝܬܠܢ ܫܡܢ̈ܐ ܪܒܐ ܦܠܝܛܐ ܓܘ ܬܫܥܝܬܐ ܡܢܝܗܝ، ܐܝܟ ܟܬܘܒܐ، ܐܝܟ ܡܚܘܪܐ، ܐܝܟ ܪܢܝܝܐ. ܝܢ ܣܡܐ ܙܘܕܐ ܕܝܨܝܦܘܬܐ ܕܥܠܝܡ̈ܐ ܕܐܕܝܘܡ ܝܠܗ ܙܠܐ ܠܓܒܐ ܕܐܘܐ ܛܘܪܐ ܬܟܢܘܠܘܓܝܐ ܕܗܘܐ ܠܗ، ܘموبايل ܘܐܢܝ ܡܨܥ̈ܐ ܐܡܪܚ ܕܐܡܝܢܘܬܐ ܟܢܘܫܝܬܐ، ܕܐܟܝ ܝܠܗ ܡܛܝܡܢܬܐ ܕܡܝܩܪܘܬܟ ܩܐ ܕܐܘܐ ܢܘܩܙܐ؟ ܗܠܒܬ ܒܢ، ܝܥܢܝ ܡܢ ܟܡܐ ܕܝܠܗ ܚܫܐ ܬܟܢܘܠܘܓܝܐ ܠܩܕܡܐ، ܟܡܐ ܕܝܠܗ ܗܘܝܐ ܡܛܘܪܢܘܬܐ، ܗܕܟ ܝܠܗ ܗܘܝܐ ܒܨܪܬܐ ܓܘ ܟܟܚܐ، ܓܘ ܟܟܚܐ ܕܦܓܪܐ، ܓܘ ܟܟܚܐ ܕܡܘܚܐ. ܝܥܢܝ ܡܨܢ ܐܡܪܢ ܚܕ ܛܘܦܣܐ ܪܒܝ، ܟܬܒܢ̈ܐ ܐܚܢܝ ܩܪܚ ܗܘܐ ܠܗܘܢ ܟܬܒܐ، ܝܥܢܝ ܟܬܒܐ ܛܪܦܝܐ. أكيد، ܐܦ ܐܢܐ ܐܡܪܢ أنه الإعلام الإلكتروني والكتاب الإلكتروني ܓܠܒ ܠܗ، تفوق ܥܠ ܛܪܦܝܐ، ܥܠ ܪܒܐ ܕܘܙ. ܗܕܝܐ ܐܝܬܠܘܟ. ܝܥܢܝ ܐܝܐ ܒܣܢܝܐ ܝܠܗ، ܐܝܢܐ ܝܠܗ ܗܪ ܒܕܗܘ ܥܘܡܩܐ، ܗܪ ܒܕܗܘ ܝܘܩܪܐ ܕܟܬܒܐ ܛܪܦܝܐ؟ ܠܐ، ܠܐ ܡܨܢ ܐܡܪܢ ܠܐ ܪܒܝ، ܠܐ ܡܨܢ. ܣܒܒ ܩܐ ܚܕܟܡܐ ܒܠܟܐ ܝܠܗ ܘܩܐ ܐܚܪ̈ܢܐ ܠܐ ܝܠܗ، ܝܥܢܝ ܐܝܢܐ ܪܒܐ ܕܘܙ. ܝܥܢܝ ܡܨܢ ܐܡܪܢ ܐܘܦ رياضة ܗܕܟܐ ܝܠܗ ܗܘܝܬܐ، ܝܥܢܝ ܟܡܐ، ܝܥܢܝ ܐܢ ܐܕܝܘܡ ܝܘܡܐ ܐܙܠܬ ܗܕܝܐ ܥܒܪܬ ܓܘ ܚܕ gym، ܗܘܠܗ ܡܠܝܬܐ. ܗܘܠܗ ܡܠܝܬܐ ܝܠܗ، ܝܥܢܝ ܐܬܠܝܛܘܬܐ، رياضة، ܐܬܠܝܛܘܬܐ، ܗܘܢܐ ܐܢܫ̈ܐ ܡܚܘܒܐ، ܗܘܢܐ ܚܫܐ. ܐܝܢܐ ܡܨܬ ܐܡܪܬ ܝܥܢܝ ܟܡܐ ܡܢ ܕܐܢܝ ܦܝܫܐ إنه ܐܘܐ ܡܢܕܝ ܥܕܢܐ ܝܠܗ، ܐܘܐ ܡܢܕܝ ܐܢ ܐܬܐ ܚܕ ܡܢܕܝ ܐܚܪܢܐ ܒܫܒܩܢܗ ܐܘܐ، ܟܡܐ ܡܚܒܬ ܠܗ ܐܝܐ ܟܠܝܬܐ ܝܠܗ ܠܦܪܨܘܦܐ. ܐܝܢܐ ܗܠܒܬ، ܝܥܢܝ ܪܒܐ ܕܘܙ ܝܠܗ ܗܡܙܡܬܐ ܕإنه تكنولوجيا، ܝܥܢܝ ܗܘܝܐ ܝܠܗ ܩܐܠܘ ܚܕ تأثير، ܝܥܢܝ ܚܕ ܪܒܐ ܓܘܪܐ ܠܚܝܘܬܢ. ܝܥܢܝ ܒܘܫ ܪܒܐ إيجابيات ܝܢ سلبيات ܕܐܘܐ تأثير؟ ܟܠܝܬܐ ܝܠܗ، ܠܐ ܡܨܢ ܐܡܪܢ، ܠܐ ܡܨܢ، ܠܐ ܒܣ ܡܦܠܚܬܐ ܪܒܝ، ܟܠܝܬܐ ܝܠܗ، ܝܥܢܝ ܡܨܬ ܐܡܪܬ عمر. ܡܝܩܪܬܐ ܪܘܪܡܐ، ܩܕ ܡܦܫܛܢ ܐܘܐ ܫܘܐܠܐ، ܐܘܐ ܣܘܕܐ ܩܕ ܡܦܫܛܢ ܩܐܠܟ ܡܝܢܚ ܚܕ ܛܘܦܣܐ. ܐܝܢܝ ܒܘܫ ܒܣܝܡܐ، ܙܡܪܐ ܕܐܕܝܘܡ ܝܢ ܙܡܪܐ ܕܐܢ ܫܢ̈ܐ ܕ70 ܘ80؟ ܐܢ ܥܠ ܫܘܝܐ ܕܥܡܢ ܒܣܘܪܬ ܝܢ ܐܦ ܥܠ ܫܘܝܐ ܕܥܪܒܝ، ܐܝܢܝ ܒܘܫ ܒܣܝܡܐ؟ ܪܒܝ، ܐܢ ܐܡܪܢܘܟ ܐܢܐ ܒܥܝܢ ܐܡ ܟܠܬܘܡ ܦܪܡܘܝܐ. ܐܢܐ ܐܝܐ ܝܠܗ، ܐܘܐ ܝܠܗ ܒܠܐ ܗܡܙܡܬܝ. ܠܐ، ܦܪܡܘܝܐ. ܝܥܢܝ ܚܕܟܡܐ ܡܢܕܝܢ̈ܐ ܟܡܐ ܕܝܠܗ ܙܒܢܐ ܥܒܪܐ، ܟܡܐ ܕܝܠܗ ܛܘܪܐ ܗܘܝܐ، ܐܝܟ ܕܐܡܪܚ ܡܝܩܪܘܬܟ، ܡܦܫܘܛܐ ܝܠܗ ܪܒܐ ܡܢܕܝܢ̈ܐ، ܐܦ ܦܠܛܐ ܗܘܝܐ ܝܠܗ ܦܫܝܛܐ. ܠܐ ܝܠܗ ܗܘܝܐ ܒܗܘ ܥܘܡܩܐ، ܒܗܘ ܝܘܩܪܐ ܕܩܕܡܬܐ. ܪܒܝ ܡܢܘܟ ܝܥܢܝ، ܐܝܬ ܒܝܗ ܪܒܐ إيجابيات ܘܐܝܬ ܒܝܗ ܪܒܐ سلبيات. ܒܣ ܕܝܪܢ ܒܐܡܪܢ ܟܠܝܬܐ ܝܠܗ ܠܐܬܝ ܓܘ، ܝܥܢܝ عمر ܕܝܘܟ، ܓܘ ܡܘܕܝ ܥܕܢܐ ܕܡܦܠܘܚܗ، ܩܐ ܡܘܕܝ ܕܡܦܠܘܚܗ. ܣܒܒ ܩܐ ܪܒܐ ܡܢܕܝܢ̈ܐ ܝܠܗ ܚܕ ܡܢܕܝ ܪܒܐ، تكنولوجيا ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ، ܝܘܡܢ ܠܐ ܓܘܓ ܒܝܗ. ܐܝܢܐ ܩܐ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܝܠܗ ܒܣ ܚܕ ܐܘܪܚܐ ܕܐܢܫܐ ܠܐ ܒܥܝ ܡܟܟܚ ܓܢܗ. ܘܐܝܐ ܝܠܗ، ܬܡܐ ܝܠܗ ܐܬܝܐ ܐܝܐ تأثير. ܝܥܢܝ ܡܠܘܐܐ ܝܠܗ ܓܘܢܐܝܬ، ܝܠܗ نسبي. ܘܝܠܗ ܠܦܘܬ ܦܪܨܘܦܐ، ܘܝܠܗ ܠܦܘܬ ܝܨܝܦܘܬܐ، اهتمام ܕܝܗ، ܘܝܠܗ ܠܦܘܬ ܕܗܘ ܓܓܠܐ، ܕܗܘ مجال ܕܝܠܗ ܗܘܝܐ ܓܘܗ. ܪܒܐ ܨܦܝܝ. ܚܫܒܢ ܡܛܝܚ ܠدقيقة ܐܚܪܝܐ ܕܐܝܐ ܚܠܩܬܐ. ܝܗܘܐ ܪܒܐ ܒܣܝܡܬܐ، ܝܗܘܐ ܪܒܐ ܣܪܢܐ ܓܘܗ. ܡܚܘܒܐ ܕܐܡܪܬ ܚܕ ܡܢܕܝ، ܝܥܢܝ ܚܕ ܡܡܠܠܐ ܟܪܝܐ، ܝܢ ܬܟܪܬ ܚܕ، ܝܕܥܬ ܚܕ معلومة ܠܐ ܐܬܐ ܠܗ ܠܒܠܢ ܗܡܙܡܚ ܒܘܬ ܕܝܗ، ܦܩܕ. ܗܠܒܬ، ܝܥܢܝ، ܒܥܝܢ ܒܣ ܐܡܪܢ ܫܪܝܬܐ ܪܒܐ ܒܣܝܡܐ ܠܕܐܘܐ ܘܠܝܬܐ ܝܠܗ ܦܘܪܣܐ ܪܒܐ، ܚܕ ܦܘܪܣܐ ܕܣܘܕܢܬܐ ܘܒܣܝܡܬܐ ܝܗܘܐ. ܒܥܝܢ ܐܡܪܢ ܐܝܐ ܗܡܙܡܬܐ ܕܐܟܝ ܕܐܡܪܝ ܒܚܕ ܡܢܕܝ، ܝܥܢܝ، ܦܫܝܛܐ. ܘܒܘܫ ܪܒܐ ܝܠܗ ܚܕ، ܡܨܬ ܐܡܪܬ رسالة ܩܐ ܫܡܥܢ̈ܢ، ܩܐ ܚܙܝܢ̈ܢ ܡܘܚܒ̈ܐ. ܩܐ ܐܒܗ̈ܐ. ܝܥܢܝ، ܡܚܒܢ إنه شجعي ܠܗܘܢ، ܝܥܢܝ، ܒܢܘܢ̈ ܘܒܢܬ̈ ܩܕ ܫܪܝ، ܝܥܢܝ، ܥܒܪܝ ܓܘ، ܕܐܟܝ ܕܐܡܪܚ، ܠܐ ܐܡܪܢ ܓܘ تتسلى، ܟܠܗ ܐܬܠܝܛܘܬܐ ܓܘܢܐܝܬ، ܟܠܗ ܐܬܠܝܛܘܬܐ ܓܘܢܐܝܬ. ܣܒܒ، ܝܥܢܝ، ܝܠܗ ܚܕ ܫܒܝܠܐ إنه ܐܢܫܐ، مثلا ܐܡܪܢ ܪܒܝ إنه ܡܣܩܘܠܐ ܝܠܗ ܦܪܨܘܦܐ. تصقل. تصقل الشخص. ܦܪܨܘܦܐ ܘܡܘܚܐ. ܘܗܘܢܐ ܕܝܗ. ܘܗܘܢܐ ܕܝܗ. ܘܝܥܢܝ، ܘܡܘܕܟܪܢ ܗܡ ܗܕܐ، ܝܥܢܝ، ܚܝܘܬܐ ܗܕܝܐ ܐܝܬܢ ܓܘܗ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܠܐ ܒܣܝܡ̈ܐ، ܠܐ ܣܘܕܢ̈ܐ، سلبية. ܦܐ ܐܝܐ ܝܠܗ ܚܕ ܐܘܪܚܐ ܡܨܝܚ، ܝܥܢܝ، ܓܪܫܚ ܠܗܘܢ ܡܢ ܕܐܢܝ ܟܡܐ ܕܡܨܚ. ܦܐ ܡܚܒܢ، ܝܥܢܝ، ܗܘܝܐ ܩܐܠܗܘܢ ܐܝܐ ܚܕ رسالة إنه ܪܒܐ ܨܦܝܝ. شجعي. ܚܝܠܐ ܕܐܠܗܐ ܡܛܐ ܠܗ ܐܝ ܐܓܪܬܐ ܕܝܟܝ، ܡܛܐ ܠܗ ܐܝ رسالة ܕܝܟܝ. ܘܐܚܢܢ ܐܝܬܠܢ ܐܝܩܪܐ ܕܡܝܩܪܘܬܟܝ ܗܘܐ ܠܟܝ ܥܡܢ، ܝܥܢܝ ܚܕܐ ܥܠܝܡܬܐ ܐܬܠܝܛܝܬܐ، شابة رياضية، ܦܪܝܫܬܐ، متميزة، ܛܥܠܢܬܐ ܕܬܪܝ ܐܕܫ̈ܐ، نوعين ܕرياضة، ܓܘܬܐ ܕܣܠܬܐ ܘالريشة الطائرة، ܐܦ ܥܠ ܫܘܝܐ ܕܐܡܪܚ ܝܗܠܐ، فروق أندية، ܗܘ ܕܝܠܗ ܝܗܠܐ ܕܐܟܕ ܥܢܟܒܐ، ܘܐܦ ܥܠ ܫܘܝܐ ܕܡܓܘܒܝܐ ܕܥܝܪܩ ܐܬܪܝܐ على مستوى منتخب العراق الوطني بكرة السلة النسوية وبالريشة الطائرة، ܠܝܬ ܓܘܗ كرة، ܐܝܐ ريشة الطائرة، ܣܒܒ ܐܢܐ ܐܬܐ ܠܗ ܠܒܠܝ تنس، ܝܥܢܝ، ܚܠܛܢ ܒܝܢܬܝܗܝ. ܗܘܝܬ ܒܣܝܡܬܐ ܪܒܐ، ܒܣܡܐ ܓܢܟܝ ܡܝܩܪܬܐ ܪܡܐ. ܐܦ ܐܚܬܘܢ ܚܙܝܢ̈ܢ ܚܒܝܒ̈ܐ، ܗܘܝܬܘܢ ܒܣܝܡ̈ܐ ܠܚܙܝܬܘܟܘܢ ܠܕܐܗܐ ܚܠܩܬܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.